ောက်တော့လာ၄ရက်နော်ဘာလို့ဆိုနေရပါလဲ၄ရက်ဘာလို့ဟာဘာလို့လာဆိုခဲ့နေရလဲအဲဒီကူโอ้อาตมาตรงเนี่ยจุตุพอเลยเนี่ยชิบะตาวะฤทธิ์อยู่จาพออย่างจะပြောอ่ะเนาะชิบะนาวะฤทธิ์อ่ะอาวิโลมีอยู่อ่ะมั้ยเนี่ยจะเรียกจาพูดเลยไอ้ชิบะอลุมีอยู่อ่ะมั้ยเนี่ยรู้ตัวอาตมาเมษาพญาอ่ะชิบะนาวะฤทธิ์โอ้คิดเลยรู้ตัวแล้วမဖြစ်ဘူးလို့ဆိုတာလည်းပြောဘူးတချို့ဖြစ်တချို့မဖြစ်ဘူးလို့ဆိုတာလည်းပြောဘူးဖြစ်တာလည်းမဟုတ်ဘူးမဖြစ်တာလည်းမဟုတ်ဘူးလို့ဆိုတာလည်းသူမပြောဘူးအဲကြောင့်ပြတော့တွေ့ရတာဘူးတွေ့ရတော့အဲကျွတ်တော့လည်းပဲရှင်းဘွားနောက်ဘွားတွေကိုယူထားတာပါလေဒါပြီးကြရပါတော့ဒီဘဝနောက်ဘဝတွေယူထားပြီးတော့ကိုယ်ဘဝကိုတိချောက်လာခဲ့တာဟုတ်တော့ကိုယ်ဘဝတိချောက်လာခဲ့တာဆိုတာကဘုရင်လုံးပဲသာကျင်ပဲတော့ထပ်ပဲသရှိပဲပေါ့တော့အဲအဲ့လိုမျိုးတွေနဲ့နေပြီးတော့လာတာဒါပြောမစင်တော့ကုသိုလ်မှုတွေပြောအောင်ပေါ့တော့အဲ့လိုမျိုးတို့ဒီဘဝနောက်ဘဝတွေနဲ့ไอ้กุฎุพูดอยู่ท่าละเนาะตะแกรงชีวะนอกบัวอยู่ฤทธิ์เนี่ยอยู่ท่าละแล้วชีวะนอกบัวตีปีหนองผิดยินตะแกรงมาอกุฎุฤทธิ์ลงลงชื่อโหทุกข์ได้ยอมมาเนาะหวาดูฤทธิ์ยามาตะแกรงมากุฎุฤทธิ์ลงลงขึ้นก็ตีปีหนองเนาะบัวฤทธิ์ตะคิวตะคิวเนี่ยมีอยู่ကတော့ပါ။ဒါလိုမြင်နေဆိုတော့ဒါအကုသို့မြင်အကုသို့မြင်နေတဲ့လောက်တာပြောမှာပေါ့နော်။အဲလိုကိုကလုံးနေတာဆိုတော့ဒါဘာဖြစ်လို့အဲလိုမျိုးလို့လောက်တာတုံးလို့ဆိုတဲ့ခါကျတော့ကိုဖျားကအဲ့ဒီရှိဘွားနောက်ဘွားတည်းဖြစ်တယ်လို့လည်းပြောတယ်။အဲသိပ္ပံရောက်ရင်တော့မဖြစ်တော့ဘူးလို့လည်းပြောတယ်။ဒါတော့ဒီလိုကိုတည်ထားတာဟာကနော်။အိမ်မှာရောက်ရင်တော့ဝတ်စာပန်းချီတော့အဲ့လိုတော့တကယ်လို့နေပါမရောက်သေးဘူးလို့ပြောချင်တာတော့မကောင်းတဲ့ဘဝဖြစ်အဲမကောင်းတဲ့ဘဝမကောင်းတာတွေလောက်ထားရင်မကောင်းတဲ့ဘဝဖြစ်မင်းကောင်းတာတွေလောက်ထားရင်ကောင်းတဲ့ဘဝဖြစ်မင်းအဲ့လိုမျိုးလို့ဒီတော့သူတို့ဘုရားကဟောထားတယ်လို့ပြောလို့ဒီတော့သိထားတာပါလားတော့အဲ့တကယ်တော့ဒီနှစ်ခုပေါင်းလိုက်ရင်ကိုယ်ရဲ့အဲတော်တာမကောင်းတာနှိပ်ပါမရောက်သေးတဲ့သူတွေတော့လည်းပဲအဲ့ဒီကိုရဲရှိဘွားနောက်ဘွားတွေတော့တာမကောင်းတာတွေဖြစ်ပေါ့နော်အဲ့တကယ်လို့မှာတရားတွေပါတယ်ကျင့်ပြီးသွားပြီလို့ရှင်တော့တကယ်ဒီပြီးနောက်ဘွားမဖြစ်တော့တချို့လည်းဖြစ်တချို့လည်းမဖြစ်ဘူးလို့တွေ့ရောက်တာပေါ့နော်အဲ့လိုမျိုးဆိုတော့အဲ့နောက်တစ်ခုကတော့ဖြစ်တာလည်းမဟုတ်ဘူးမဖြစ်တာလည်းမဟုတ်ဘူးလို့ဆိုတော့ဒီလိုလည်းပဲဘွားလည်းပဲတိတ်ကြီးကြီးသာမရှိပါဘူးပြတော့တော်တော့၃ခုကတော့နောက်ဘဝဖြစ်မယ်ဆိုတဲ့အယူနောက်ဘဝမဖြစ်ဘူးဆိုတဲ့အယူနောက်ဘဝတချို့တော့ကြည့်ကြပြီးတာပါတချို့တော့လည်းမဖြစ်ဘူးလို့ပြောတာဟုတ်တယ်နော်ဒီယူ၃ခုကတူတူရှိနေတာလားတော့ဒီယူဒီယူ၃ခုကလည်းပဲငရနေတာရှိတာတော့ငငယ်ကလေးကကိုယ်အမိဒီလည်းကိုယ်အမိပြောတဲ့စကားတွေကြားနေတာတော့အဲနောက်ဘဝကြီးတယ်အဲနောက်ဘဝကြီးလည်းပဲရှိခဲ့တယ်ခုဒီဘဝရောက်လာတာတော့မှနောက်ဘဝကနေပြီးတော့ပြုလုပ်ခဲ့တဲ့ကံတွေကနေပြီးတော့ပြစ်ချလိုက်လို့ခုဒီဘဝရောက်လာတာမင်းတို့လူလေးတွေမင်းတို့လူလေးတွေဖြစ်လာကြတယ်ဆိုတာပါတကယ်တော့ပြီးခဲ့တဲ့ဘဝဖြစ်တဲ့ဘဝကဘဝတွေကကောင်းတာတွေလုပ်ခဲ့လို့တာတို့လူတွေဖြစ်ကြဖြစ်တယ်ပေါ့နော်တကယ်လို့ပါဟောဒီအိမ်မှာရှိနေတဲ့ခွေးတွေတို့အဲနွားတွေတို့ဟုတ်တော့အဲတက်ခက်တွေတို့အဲဝေစိတ်တွေတို့ခြားတွေတို့ပေါ့လေနော်
အဲ့ဒီကောင်မလောင်နေကသူတို့ကရုံးဆင်တော့ပြေပုံထားတယ်သူကနောက်ဘဝတော့မကောင်းတာတွေလုပ်ခဲ့တယ်သူဖြစ်တာတကယ်လို့လဲဒူလည်းပဲနောက်ဘဝတော့ပြီးခဲ့တဲ့မမွေးခင်ဘဝတော့ပေါ့နော်အဲ့ဒီလိုမျိုးလို့မကောင်းတာတွေလုပ်ခဲ့ရင်အဲ့ဒီအပေပုံတွေကတပြိုးပြိုးဘယ်လိုလဲဖြစ်နေမှာပဲတဲ့ဒီလိုပြောတာပေါ့နော်ပြောတော့ဒါကိုယ်နေဆိုတာကိုဘွားရဲ့စာပြပစ္စည်းလေညာတော့သူပြောတာဟာပြောလို့ရုံပြပဲเนาะသူပြောတာရုံပြပဲလို့ဆိုတော့သူပြောတာလွယ်လို့သူပြောတာမှလည်းကြားမှာမဟုတ်တာတော့ဟောကျွတ်တော့လေရုံပြတာပါတော့အဲ့ဒါရုံပြီးတော့နေရာနေတော့နည်းနည်းလေးအဲဤလာပြီပေါ့เนาะနည်းနည်းလေးကြီးလာတယ်ဆိုတာကတော့နည်းနည်းဆက်နေနေရောက်လာပြီပေါ့ဗျာအဲ့ဒီခါကျတော့အဲ့တော့ဒီတာလက်တာပဲ။အဲ့ဒီရှိဘွားတွေနောက်ဘွားတွေဖြစ်တာတွေဖြစ်တာတွေကိုသူဘယ်လိုလုပ်သိပါလဲ။ဟောဒါဒါကိုကျတို့အတွေးခေါ်လောက်တာပေါ့ဗျာ။တွေးမိတာပေါ့ဗျာ။တွေးမဟဲဆိုပြီးတော့တွေးတာတော့မဟုတ်ဘူး။တွေးမိတာပေါ့နော်။တို့မေ့ပြီးတီတီပြန်ပြန်ရတာ။အဲ့ဒီခါကျတော့ဟောဖုန်းကြီးလည်းပဲတိတ်တိတ်လေးကိုဖုန်းကြီးဆိုတာရမအဖြစ်ကြီးနေတာသိတဲ့ကာလမှာရှိတယ်။အာပုဂ္ဂိုလ်တွေဟောတဲ့တရားကြာပြီးသွားတာဖြစ်မှာအဲ့ဒါလို့ထင်တော့အဲ့ဒီရှိခွားတော့ဘွားတွေတော့တို့မေမတိတော့ဘူးဒီဘောနော်တို့မေမတိတော့ဘူးဆိုပေမဲ့အဲတို့မေဒီကိုပြန်ရတာလေလို့ပြောရင်တော့ဟောပြီးခဲ့ကြတာဖြစ်တာဟောပုဂ္ဂိုလ်ရဲ့ရှိခွားတော့ဘွားတွေဒီမှာဖြစ်တယ်ဒီလိုဟောအဲ့လိုမျိုးလို့ဒီကနေတော့ကျေဝါနောက်ဘဝကိုပြောင်းပြီးတော့ခံယူတာပြီခံယူချက်ပြောင်းသွားတာမဟုတ်ဘူးကျေဝါနောက်ဘဝပြောသူဟာဒီစရာချက်ပုံကြီးဖြစ်တယ်ဖြစ်သွားပြီပေါ့နော်ဒီကမတိပြီပဲပုံကြီးတွေတိတယ်အဲ့လိုထင်တာပေါ့နော်အဲ့လိုနဲ့နောက်ဒါတင်လိုက်တဲ့အခါကျတော့ဒါလေးပါလေးအတော်သိပြီပါတယ်ပုံကြီးတွေတတ်တာလဲကိုတတ်တယ်လို့တတ်တာဟုတ်အဲ့လိုဆိုတဲ့အခါကျကြာရီတဲမှာလည်းပဲဟိုကတော့ဘွားလို့တော့ပြောနေတာကိုဖတ်ရမှတ်ရပြီဆိုလည်းပဲဟိုကတော့ပြီဟုတ်တော့မတိတော့ကျန်တဲ့ဖုန်းကြီးတွေလည်းသာလူပဲနေပါဘူးသူတို့လည်းပဲဖတ်ထားတာပဲရှိမှာပါမတိဘူးပဲကောတော့တော်တော်ဖုန်းကြီးတွေမတိဘူးလို့ဟိုကတော့ဘွားပေါ့ကြာတော့သူတို့ဖုန်းကြီးတွေမတိဘူးလို့ဆိုတော့သူတို့ဖုန်းကြီးတွေမတိပဲနဲ့အဲ့ရှိကတော့ဘွားကိုဘယ်လိုလုပ်ပြီးတော့သူပြောနေကြတာအော်ကတော့ဘုန်းကြီးတွေရဲ့ဆရာကျုပ်ဖြစ်တဲ့သက်ဆောင်ပြားသက်ဆောင်ပြားတော့တကယ်ကိုသူကျန်လိုက်ရတဲ့ဘဝကိုသူသိရတယ်မှာပေါ့နော်ဟိုကလူတတ်တော်တွေလူနိဗ္ဗာန်တော်တွေလို့ဆိုလဲအတော်များများတကယ်ကိုကိုအဲဘုရားနေပြီးတော့အဲနေတာဖြစ်လိုက်ဒါနေပြီးတော့အဲအဲ့လိုပဲတကယ်ချာအမကြီးဖြစ်လိုက်ခင်ဗျာဖြစ်လိုက်တာကြီးရပါတော့မျိုးမျိုးသူဘွားဖြစ်လာခဲ့တာကိုတော့ပြန်ရှိတယ်တော့ဆိုရင်နိုင်ရတာတယ်လို့ပြောတာပေါ့နော်တကယ်တော့နိုင်ရတာတယ်ဖြစ်တော့လည်းပဲရှိပါဘူးเนาะအဲနိုင်ရနေပါရှိလို့ဘယ်လိုဒီကိုရတော့နိုင်ရတာတယ်လို့ပြောလိုက်တာဖြစ်မှာပေါ့နော်အဲ့လိုဇတ်တော်တွေတဲ့မှာဆိုရှင်အထုံးအထုံးမှာဆိုဖြစ်ရင်ဇတ်တော်ပေါင်းတော်မူကြီးသူကတတ်ထုံးရင်ပေါ့ဗျာအဲ့ဒါအထက်ကစားပြောတာဗျာတတ်တော်ပေါင်းတော်မူကြီးဆိုပြီးတော့သူဘယ်လိုပေါင်းပြလဲတန်လည်းမပေါင်းတာဘူးဗျာဘယ်လိုပေါင်းပြလဲဆိုတော့အဲဒီထဲထဲကဇာလိုက်ကသူကဘယ်လိုပြပဲနေဘာလို့ပြောတာပေါ့နော်နောက်ထပ်ဒီထဲထဲကဇာလိုက်နောက်တယောက်ကတော့ဘယ်လိုပဲဒီသာသာလို့ဆိုတော့ကမရှိရတဲ့သာရှိရတဲ့သာဖြစ်တယ်ပေါ့နော်အဲ့ကောင်းတဲ့ဇာလိုက်ဆိုချင်အဲ့ဒီအဲ့ရဇာလိုက်ကဘသူကတော့ဖြစ်ဒီဘဒဖြစ်တယ်ဒီလူတွေပေါ့နော်သူကအဲ့လိုအကောင်းဆုံးတော်လိုက်ခါတဲ့ဇာပေါင်းပေါ့ဗျာဇာပေါင်းတယ်ဆိုတာလူပေါင်းမှာမဟုတ်တာပဲဗျာနော်ဟုတ်ပါဗျာဥပမာတစ်ခုပဲအဲဘုကားနေသွားတော့မင်းသားနေပြီအတွေ့အကြုံကနေသွားတော့နော်အဲအမျိုးသမီးကလည်း
วยจีเลยมิวตาเลยเนี่ยวยจีเลยเอาหนูละเนาะแล้วรู้ว่าถ้าคู่บ่าวพามินตาเนี่ยเนี่ยเราเดียวกูเดียวกันอะไรจีจะอยู่ด้วยช่อเนี่ยเนาะมินตาเป็นนี่กูช่อไล่เนี่ยแหละมินตาเอาช่อไล่ก่อนเนาะทีนี้รู้มินตาเป็นมีกูช่อเนี่ยลูกศิษย์เนี่ยวยจีเนี่ยมิวตากูก็มิวตาบีกูช่อกว่าขนาดเนาะแต่ถ้าเมนูมีอะไรจะรอเลยไหมอุปกรณ์นี่เนี่ยรู้สิเนี่ยเนน่าเมนูมีอุชอเนี่ยเอากูมีตาเดียวอย่างกันกูอุชอเนี่ยรู้สิขนาดเนาะแต่ไม่รู้ที่ไอ้บ้องนะคนเนาะแต่เขาหนีบ้องนะคนเนาะไอ้รู้ว่ากูว่ามีตาบีเนี่ยไอ้รู้มีอุชอเนี่ยกูว่าแหละมิวตาเนี่ยไอ้บิลมิวลูชอบขันเนี่ยเขาเดี๋ยวหลานเนาะไอ้ลูมิวลูแกเชื่อฟังดูยาวยายเบาหนาวตาเบาเนี่ยเจาะหาอย่างเนาะไอ้ลูสุดอที่อะไรกันนะพี่อาญาไอ้บิลมิวลูมันตีแกไปเนี่ยไอ้บิลมิวลูดูว่านี่เขาไล่ต่อไล่ดีป้องบอกยาเลยอาจารย์เนาะคือดูพี่อาญาผมว่าเรื่องกูเนี่ยตรงนั้นเราง่ายง่ายเลยพอจะเนาะชิคเก็ตบุกเลยดีเลยพ่อเนาะเอองาเดทราเลียเลยเนี่ยเราเนี่ยที่อยู่เนี่ยตัวเบี้ยวเบสเนาะตีกระถาพ่อเนาะตัวยี่ต้นนั่งกอดกระพาบ้างกว่ามีอายุเนาะเออเออมีอายุดูยี่ต้นนี่ละลูกเนาะตัวยังเล็กแก่เลยค่ะเนี่ยเบี้ยวลูกมันเท่าไหร่ของกูละแต่เมื่อเรียนจุดอะไรพับผู้พับผู้ทาราดีโตเนาะนาวุจาวุทาราดีลูกเลยขนาดอ๋อดูพี่อ่ะดูพี่เขยเลยฮะดูตู้เย็นเนี่ยเนาะเอาเนาะตู้เย็นแต่ยันเนี่ยบ่ยาแต่ยันเขาเลยจุดอันดีกว่าสิครับผมแต่ก็เราแต่ยันเนี่ยพี่อ่ะเราเลยตีจานเนาะแต่ยันเนี่ยกระพาร์ดูเนาะแต่ก็เราแต่ยันเนี่ยกระตั้มันเนาะเอาละปัญญาเนี่ยเลยตั้มันเนาะเอาเนาะตั้มันเนี่ยกระพาร์ดูเนาะเนี่ยก็จะแต่ยันเราตีว่าเนาะตามมาตราโรตามมาคิดเด็ดดีกว่าเนาะแต่ตามมาคิดเด็ดดีกว่าตามมาบาร์โรโอออกตรงเลยไปมันกัดเด็ดดีกว่าเนาะแต่ถ้าแต่ตรงเลยมันกัดเด็ดดีโอต่อตรงกัดเด็ดดีโรกามาสุขาริกาสิโรขันยังยอมมาบ่เนาะแต่ตรงกับบิลกิตาอัตตาคิลมาตาสุโยขันยังมาตุลยอมมาบ่เนาะยังลุสรากาตีดาวไปเนี่ยก็เยอะแล้วเนาะแต่แกจะรอแต่แกกูปัญญาญาณก็เยอะพอกูเนาะใช่ป่ะเอออ้าวซ้อมกัดเนี่ยญาณถ้าก็อ้าวซ้อมเนี่ยตีได้ตีได้เนาะใช่ป่ะอาจารย์ซ้อมกัดเนี่ยญาณถ้าอาจารย์ซ้อมเนี่ยตีได้ตีก็เยอะละอะไรนี่ฮะปัญญาลูกก็เราพอกูพอกูเนาะถ้าเราไม่ทาปัญญาดีพอเปียเนาะไม่ทาญาณนี่พอดาโหคิดกับเยอะจ๋าเลยแต่อาชีวะเนี่ยแต่ตัวเนี่ยดูเนี่ยเอาทุละเนาะเนี่ยแม้เนี่ยไม่ဟုတ်တယ်ညာပြောတာเนาะအတိမှန်မဟုတ်တဲ့ဟာတွေကိုသိတာလဲသိကြတာဘုရားတော့အတိနဲ့အတိမှန်သိတဲ့လူနဲ့အတိမှန်မဟုတ်တာသိတဲ့လူဆိုအတိမှန်မဟုတ်တဲ့အတိကပုံများပါတယ်ဗျာเนาะအဲ့တော့အဲ့လိုမျိုးလူအတိမှန်မဟုတ်တဲ့အတိတွေကိုညာနေတွေဟဲ့ညာနဲ့တွေဟဲ့နောက်ထပ်ဆင့်တော့ပြောကြတယ်ညာပိုင်းရောင်တွေဟဲ့ညာခဲရောင်တွေဟဲ့เนี่ยသူပြောကြတာเนาะဒါတွေကပြောလို့ဆိုတော့မိဋ္ဌာမိဋ္ဌာအတိတွေပြောတာပဲဗျာเนาะเอกามะทุกขังลิกะนิโยคะอติอัตตะปิฏฐมทานิโยคะอติเอริอติ2မျိုးမဟုတ်တဲ့อติရောตัมมาอติဟုတ်ရဲ့เนาะအဲ့ตัมมาอติကိုตัมมาญาณဟုတ်ဆိုရတာเนาะเอริตัมมาญาณเนี่ยဒါรูปญาติมาလို့ဒီလိုဒီလိုမျိုးလို့ကျွတ်တို့ชีวะတွေနောက်ဘဝတွေကိုญาติတယ်လို့သူသိတာဟုတ်ရဲ့เนาะအဲ့ဒါလေအဲ့ဒီရှင်းဘွားနောက်ဘွားတွေကိုကျုပ်တို့ပြတိတယ်လို့ဆိုတာတကယ်တိတာလို့ထင်တာကျုပ်တို့အလေးကဒီထဲမှာတချို့နေရာတွေမှာပြောသေးတယ်ဘဝတွေကတဲ့ဒါပဲပုံဖုံသွားတဲ့အတွက်ဒါအတိတွေကမရှိကြတော့တာလို့ပြောတော့เนาะပြောရတဲ့ဆိုတာရှိတယ်ကเนาะတကယ်တည်းကတော့အဲနောက်ဘွားတွေနောက်ဘွားတွေပဲတိမှာเนาะတကယ်သိရပါကဟုတ်တကယ်သိရပါကခုဘဝတွေကဘဝတွေသိရတော့ဥပါဒုဥုံကျော်ဥုံကျော်ဆိုတာဟာတဲ့နေသားဥုံကျော်ဖြစ်နေလဲကျန်လဲခဲ့ရတာရှိတယ်ဟုတ်တော့
งานนี้ตานี่เนี่ยเท่าอุ้งจะคิดเนี่ยที่แกเลยชีเร่หรือล่ะเนาะเอเซนี่ตาหรือแต่งานนี้ตาหรือนี่เนี่ยเท่าหรือสุดเลยครับเนี่ยจะรู้บ่ได้ยังที่เขาเนี่ยผู้บุกผู้หลานเองเขาจะรู้ว่าไอ้บ้านเมียเราเนี่ยเนาะบ่ไม่ดีบ่สุดอ่ะว่าพูดนั่นเองสุดอ่ะเอ้ามีพูดแล้วเนี่ยรู้ละเปล่ามาเนี่ยเนาะเพราะรู้สึกเนาะลูกเดียท่าไปแบบนี้นี่พี่ทุกคู่ทุกคู่จอท่าจอท่าจอท่าไปแล้วหลังนี้จ้าโอ้ยเนาะแล้วจะได้ขยะเอาย่อนี่แหละที่พอได้บ่ว่าได้มาเลยไปทีนั้นอายาไปหนีไปนี่รู้สึกเฉยๆหาโหเอยี้ที่อยู่บ่ท้าดอกล่ะบ่เนี่ยเนาะอํามาบ่อยู่ดอกโหดาวบัวพุ่นละเนี่ยบอกได้เนี่ยเนาะเออไอ้ลูกเว้ยพญาแหละบัวพุ่นละเนี่ยซวยสกาลีต้องเลยเว้ยพญาต้องเนี่ยบัวก็ตะชาตรุตินี่จ้ะแหละบัวก็တော့ผู้เว้ยก็ซุยผิดแค่บัวล่ะนัวผิดแค่แหละบัวล่ะไอ้อะไรโหตรัวนี่ก็ปฏิฐานแล้วตรุทีนี่นะครับเนาะไอ้တော့จุลุเนี่ยบัวนี่กูตีได้บาเนตีด่าเนาะตู้เยด่าตมะญานเนี่ยโอ้ครับเนาะตมะญานเนี่ยตีตมะญานเนี่ยประมาณน่ะจุลุก็ตีอยู่อ่ะเนาะตมะญานสรว่าบาทุ้งโหก็เลยไม่ตีอ่ะสรด่าบาอยู่ตีในเนี่ยหาไปผิดอ่ะมั้ยอ๋อเปียสรเนาะအဲတမညာနဲ့ပြီးနိုင်နေတာပဲဖြစ်ရမယ်တူတာဟုတ်တယ်ဗောတမညာဆိုတာကတော့အဲတကယ်လို့သာဓမ္မအဆုံးကိုကပ်ပြီးတော့ပြီးတယ်ဒီလည်းမဟုတ်အဲအတ္တညှိုးနှောင်းမှုအဲကိလေသာဖြစ်တဲ့အတိနဲ့အဲသိတာလည်းမဟုတ်ဆိုလို့ရှိရင်အဲ့တော့အဲလိုဒီအဆုံးနှစ်ရက်နဲ့မကပ်ဖက်နဲ့ပြီးတာဆိုရင်ကတော့လိုက်ပါဖဲတာကြီးဟုတ်တော့ဒီမှာပေါ့เนาะจุตุเยဆိုကြပါလို့ကုจุตุမွေးပေါက်သနအွေကအတိပေါ့ဗျာเนาะခုတိတဲ့အတိဟုတ်လားเนาะမွေးပေါက်သနအွေကတိတဲ့အတိနဲ့ခုတိတဲ့သူရှင်ရဲ့ခုတိရနေပြီမွေးပေါက်သနအွေအတိဒီကိုတွားချလို့သိရပါတယ်ဘာဖြစ်လို့လို့ဆိုရင်จุตุကလည်းဖုံးလွှမ်းလာခဲ့လို့เนาะမှန်ပါဗျာအဲဖုံးလွှမ်းလာခဲ့ပဲတမာညာနဲ့သာပြန်ပြီးလှမ်းမဲ့တွေ့ရင်ပေါ့เนาะမှန်ပါအာဥညောဆိုတဲ့ဒါဥညောဟာအခုဒါအဲမကြီးသေးဆိုတဲ့အမျိုးသမီးရဲ့ယောက်ျားဖြစ်နေပြီဟုတ်တော့ဒါဘာဖြစ်လို့မကြီးသေးရဲ့အဲယောက်ျားဆိုတဲ့အမျိုးသမီးရဲ့ယောက်ျားဖြစ်ရတယ်လဲဟုတ်တော့အဲတကယ်ဆိုတော့အရင်ကဥညောယူထားခဲ့တဲ့မယားသာရှိနေမယ်ဆိုလို့ရှိရဲ့ကြီးသေးတယ်ထားပါမလားညောင်းတော့တက္ကသရေကဘုရားကလည်းပဲအတုသေးအသေးသွားပြီးတော့ကြတဲ့ခါကျတော့သူကလူလွတ်ဖြစ်နေဟုတ်တယ်လားတော့အဲ့ဒီလိုမျိုးတွေဆက်ဆက်ကလေးပြန်ဆန့်ကြည့်ရမှာပေါ့တော့အဲကျုပ်တော်မှတန်ပြီးတော့ကြည့်တဲ့အလေးထားရှိတယ်ပြီလားသူကတော့လှန်ကြည့်တာပါလို့ဆိုတော့ဒါဒီအသိကြီးကိုကြောက်နေတာဟာဘယ်လိုလုပ်ရောက်နေတာတုံးပေါ့ဟုတ်သူကဘာလဲကိုယ်တည်လက်ခံရတာလည်းမဟုတ်ဘူးမဟုတ်လားတမန်ပါကိုယ်တည်လက်ခံရတာလည်းမဟုတ်ဘူးလို့ဆိုတော့ကိုယ်တရင်သုံးပေါ်ရီကလည်းပဲဘယ်တော့မိစ္ဆာတိတိဖြစ်ပြီးခွာနဲ့ဟောတန်းခံပြလိုက်ကြတာတော့တမန်ပါအဲအဲ့ဒါလိုပဲဆရာကြီးတမားကြီးကလည်းပဲသူကငယ်သေးတော့အဲ့လိုလုပ်နေတာပေါ့ဟောသူကတော့လည်းသူပြောတယ်ဗျာအပြစ်မတင်ရင်လို့တော့တမန်ပါပြစ်မတင်ရင်တော့မင်းတို့ငယ်သေးတဲ့သူစားလို့လုပ်တာပေါ့တယ်တော့သူပြောတယ်ဗျာနော်တို့ရဲ့ဒီတော့ဒီကဆိုတဲ့နောက်ဆုံးမန္တလေးမှာနေခဲ့တဲ့ခေါင်းကြီးပါပဲအဲ့ခေါင်းကြီးကအတော်ယိုးတယ်ဗျာတော်လက်ကြည့်ယူကြတော့တယ်ပေါ့နော်ယိုးတာဆိုတော့ဘာမှဆန်းကွက်ကိုကိုမတွေ့ရဘူးညာနော်အဲသူတော်လက်ခံစားပါတယ်ဒေးထီလောက်ပဲနေသူပါတယ်အဲကျွတ်တော့ဒေးထီတော့သူ့ဒီမှာနေခဲ့တာမဟုတ်ဘူးပေါ့ဗျာအဲကျွတ်တို့ခွာပြီးမှသူနေတာပေါ့နော်အဲကျွတ်တို့ခြေတော့အပြည့်သုတ်ခံတာပဲသုတ်ခံတာကတော့သူကတော့တင်ငန်းကလေးယုံပြီးတော့ပါတာပေါ့နော်။နောက်ကကြောင်းသားလေးရတော့ထိုင်တန်းကလေးထမ်းပြီးတော့ချီရထိုင်တန်းနဲ့ပါတပိတ်ကလေး။နောက်ကထိုင်တန်းနဲ့မှာတော့ပြက်ကလေးပေါ့ဗျာ။ပြက်ထဲမှာတော့ဟုတ်ခွက်တိရှိတာပေါ့နော်။အဲချီရတပိတ်ထဲမှာတော့သွန်ချီတာပေါ့သွန်ထဲဝင်ရှိတာပေါ့။အဲဒါလေးထမ်းပြီးတော့သွားတာ။တကယ်တော့အဲ့ဒါလည်းပဲဘင်ကန်းရတဲ့တစ်နှစ်လေလို့ဆိုတော့သူ့ဆရာတော်ဖြစ်တဲ့ညောင်ရမ်းဆရာတော်။ညောင်ရမ်းဆရာတော်ကြီးဆိုတာကအဲသတ္တမတင်ရတာတင်တော့တကယ်ကိုဗုဒ္ဓနဲ့တိုင်းကဖြာလို့ရှိဘုရင်နဲ့တောင်းမှသတ္တတင်ရတာလိုက်ကူတဲမှာတောင်းမှဥယျုတ်ကြီးတခုရှိတာပဲပဲ
ตีตีแบบว่าเราชาลีก็ตัวทำเองละแล้วมีวุ้นอยู่แล้วไอ้เนี่ยมาชินี่ได้ปุ๋ยคิดว่าตัวทำเองละแล้วมีวุ้นผู้สิไลมีเราทำอยู่เนาะก็ล่ะชีโรชินี่มาไปแบบยุดูตาดูอะไรชินี่ทำไปตอนเจ้าเจ้าจีไอ้ขันเดนี่ยามาไอ้โอ้ถ้ากันนี่มีอะไรอะไรเนี่ยในคำว่าเปลี่ยนออกที่หมอที่หมอยาวไปไอ้พี่หมอเนี่ยไอ้เนี่ยอะไรมาไอ้คนยิวชี้อะไรเนาะตัวเราเนาะติดจ่อจ้าเลยพูดจีบยาเนาะตู้เลยจะรับมีไรด่ายาตู้ตายยาวเนาะตู้ที่ตายยาวเนาะยาเนาะตู้ที่ตายเนาะตัวจุดดูเจ้าหนี้บ่มาด่าละทีเดียวอีด่าเนาะตู้แต่จีบมาทีเดียวเว้ยยาไอ้จ่อเป็นสิ่งจุดดูเจ้าหนี้บ่ลาวิจุดดูเจ้าหนี้อ่ะเนาะแต่ต้องการจะขานจองเอาทักการอุดิตาทักการเป็นการิการตาเป็นเช่นนั้นไอ้จองเลี้ยวมาจุดูตู้มาตู้เจ้ามาชี้ไอ้กูยันเนี่ยไอ้ที่มาตัวตาเปลี่ยนยังชิคัวยังชิคัวเลยลูกพัฒนาไว้เลยเขาเป็นที่มาเลยยังชิคัวเลยวะน้อยังชิคัวบีได้ตู้วุ้บชี้จ้าวะน้อวุ้บชี้จ้าจุดูจ้ารอแต่แกพ่อวัดดีดีจะทำเปลี่ยนเนี่ยกูยันเนี่ยวัวดูอะไรแต่แกกูอ๋อดีดีจะทำเยอะหน่อยผมเลยตู้เดียวพี่เด็กได้เอาตู้ได้จัดตู้สิครับเราขายเงาด้วยอะไรตัวแต่เสียมาพอดีดีเดียวอย่างเนาะตู้เงาด่าเลยอ๋อเสียไปคุยล้านลุล่าลูกเงาเดียวล่ะคุยล้านลุล่าเนี่ยอีเรตัวไอ้เราไม่ไปดูเงาด่ากันเนาะแต่ลูกตาทนายวันจีอู้เวสระอุนุเลทกับวันเนาะตาทนายวันจีอู้เวสระตัวตัวตาทนายมาอู้ทองเนี่ยชาโรยผู้ใหญ่จังหวัดการบินไอ้ชาโรยเดี๋ยวเลยดูลาละบ่ตาทนายวันนี้จะชื่อลาเลยนะจ๊ะชาโรยทายเมื่อกลับทายนี้บ่ยากแต่ไอ้กลับทายนี้อยู่เพียงหาเราวันนี้ดูด้วยเพียงหาเราเที่ยวเราดูเว้นทายเราคุยลาลุละแพ้ถูกเราทายนะจ๊ะวันนี้กูเงาด่าดิละวันนี้เราเออถึงเราจะคุยเราเนาะตัวเราตัวเราถึงเองเอาแต่เด็กคุยลาลุยาไว้คุยนี่เรื่องจำหัวอย่าช่วยจำหม้อไว้ให้ดูขับย้อนเราลิจูดูเลยไอ้ได้ไหมจูดูเลยส่งการอุปยาลาส่งมาซาบิวบีบาบิสุลชีเองไอ้เจ้ามาชี้นี่แหละคนยาล้างเลวจูดูตีอุคลีดิชอบีเล่าทันที่ฮาเล่าสุดจูดูเล่าอย่างไรคนยาบอกคลีดิชีเรนฮาพีจูดูพีจาราไว้ไม่รู้ว่าเงางานบิวใครจูดูเขาเนาะแต่เจ้ามาเด็กขาดเลยมันรู้ละเลยปีนี้นานเนี่ยทางโยกจุดอู้เจียนยี่หรือไอ้ได้อู้ดีหรือได้จัดดีหรือเราต้องมาเล่าเรื่องมาเด็กขาดเลยคุยแล้วเนี่ยขาดเงาดาวไปแล้วไอ้ลุงเงาดาวแล้วไอ้ตัวไอ้เช่าเรียติฟูกี้เช่าเรียนว่าเช่าเรียนสาลีดูว่าทีวีไม่ใช่เรื่องเอาไว้มาดูดมาแปลกเลยฮะตัวตู้ยิ้มดังโน้นเลยทีทุกเดือนเนี่ยเจมี่เล่นแต่ตัวตาสนามไปเนี่ยวันจีตาพูดยี่วันนี้บ่เนี่ยพูดยี่วันนี้ว่าไอ้ลูกมีลูกที่เดือนเนี่ยสาเลยว่าไอ้กูเลี้ยดูนี่ถ้าเป็นตู้เนี่ยเนาะไอ้ท้าวเราไอ้ลูกพูดยี่เด็กไงนะมันเด็กเงี้ยจุดอะไรยาวดาวเนี่ยเด็กไงนะเด็กน้องเมย์ลูกเรียนจะตู้ยากงตัวอะไรเด็กไงนะมันเด็กเงี้ยเลยว่าอยู่ที่ยาดูจะฟังดูเลยว่าตู้ตอนเนี่ยผมยากตัวนิชเชนพี่เนี่ยผมอยากไปเรียนตาสนาดีกูส่งทางสุดแต่ตัวนิวรุปอ่ะแต่ลูกตัวเรียนอะไรเจ้าหนึ่งเลยจุดดูเลยจบยากเลยพี่ผมมาเนี่ยยูเรียมาเนี่ยตัวไปเอกลีเนี่ยตัวตัวไปเนี่ยรวยมากเลยไอ้ตัวไปเอกมีว่ายูเรียมันชิวติดใจด่าเลยไอ้ตัวไปเอกผมไอ้ติดใจเนี่ยขจัดตัวนี้ก็ลูท้าเฮียเลยจบยากเลยไอ้ตัวไปเอกผมเนาะทุกเดือนผมมาเรียนตัวไปเอกลีเนี่ยจะยังต้องทูทาร์ตัวเขาหนาวเนาะหรืออุทิศไลมีนุเยไม่ติดใจอุทิศอุจจทิโรยวาริยะอุจจทิโรยมีมูมิโรยะหรือขวัญยูรุตไม่ติดใจเลยอุจจทิโรเลยไอ้เจ้าของชีนี่เลยยาดิฉันว่าจะอุจจทิโรเป็นที่ว่าอุจจทิโรเป็นยี่ดอกดีอุจจทิโรเป็นยี่ยาชาวบ้านในบริเวณที่ตายเลยจังเสียยี่ยาหรือเปล่าเนาะไอ้ลูกไอ้ชาโรยาโรไอ้ลูกมิวลูกไอ้ลูกอันนี้ก็จุดดูเลยเว้ย
อีสานเนี่ยแหละแต่ถ้าเปรียบเทียบได้ชีพแล้วตู่ยังคงกูตั้วไล่ยังลาไล่เป็นไอ้นั่นเตียนออกไปหรือสุดแรกจะจะกูตั้วหรอตู่บาเปียวตั้วแหละแกหรือว่าจ้าไล่ยาแล้วหรือสุดตู่เนี่ยมันเลี้ยวชีจีย้ำมาหลาเราไปยะท่าดีการีเนี่ยย้ำมาหลาเราก้องเกียร์หนีไปยังลาเราไม่สั่นอยู่ย่อตัวนะครับยาถ้าเกิดจะเราก้องเกียร์หนีไปยังลาเราแบบดีพี่เราแบบดูผู้มาดีกันเลยผู้มาเดียดูมาเราแท้เราเลยเหงาหมาบุอะไรแต่ก็เลยจีบีเขาเนาะถ้าเกิดกูตัวเลยรับย่ออะไรมาเรียลเลยแบบติดตีกี้เด็กโอ้โหยาเนาะเออลูกชิ้นไอ้ไอ้ชาโรยีบ่เนาะเออไอ้ชาโรยีอะตัวเลยสุดต้องการตาเราตัวเลยคุณน่ารู้ว่าไทยนี่เนี่ยเจ้านานเนี่ยบ่เนาะตู้ไม่ใช่เรื่องน่าจ่าเลยขาดจ่าเราไอ้ยศดีคุณน่าเดี๋ยวจ่าเราตายไปแล้วต้องการหมดละต้องการตาไม่อยู่เลยตัวเนี่ยเพราะเป็นเจ้าเมียเดียวไอ้พงศ์ยีเนี่ยเจ้าอันหลุดกงล้งหัวไปนี่ยังหัวเปลี่ยนตัวตาดีเนี่ยบ่จ้าเปลี่ยนตัวไปแล้วไอ้พงศ์ยีหัวยีได้จากใครมาไหมไอ้ชาติออกมาเลยด่าลงมาตาเราชาติละเนาะตาชาติการเราไปหากระดาษพิเศษไปหากระดาษพิเศษสักตัวนี้ถ่ายรูปที่ที่บ้านเนาะพวกเราไม่ดูยี่เดชาเราเลือกแต่ก็จะช่วยช่วยช่วยเลือกแต่ไม่ชิวเลือกแต่ผู้ยานเนาะเออลุกเดียวนะเออไอ้ลุงเนี่ยเว้ยตาไอ้ริพุนีดูตาเรียบร้อยเนาะเออจะดูนี่ยากเลยเหนียวยากกว่าหมดเนาะไอ้เหนียวยังเนี่ยจ้องเอาไว้จะที่วันชาโรตานเนาะเราโดนเลยเว้ยเหนียวยังเนี่ยเราทุกชาโรที่เราเนาะเหนียวยังตีพี่เด็กเน่าจ้าเนาะเหนียวชาโรยี่พี่เด็กก็จะได้อุชาโรอันนี้เป็นอุลเลกนะตัวนี้ก็ชาโรเพี้ยดูเด็กตัวพี่เด็กเน่าไปจ้าเนาะคุณอาอุดอติกาชาโรเพี้ยเนาะดูดูเวทอะไรแต่ว่าแต่ยูตาเนี่ยยูดูสิบ้านลูกลูกตัวเรามีเรียมั้ยตาบ้านลูกหูเว้ยว่าแต่ลูกเว้ยบอกยาละดูลูกชมาเลยบอกเนาะไอ้ลูกเนี่ยเด็กคนนี้เนี่ยวันเช้าเราเนี่ยไอ้ที่เราเรียกว่าเนาะมวยตัวข้างในถามว่าเนาะไอ้มาเนี่ยเนี่ยไปยาวฟ้าไปเลยลูกสุดไปอันนี้ตาฉลาดเลยตัวต้องการได้หาหมดที่ลูกเสียใจหมดเยอะแต่ต้องการเอาพ่อพ่อหมดเยอะแล้วไม่รู้ว่าดูเหมือนหมดทุกอย่างนะคะคงจะย้ายอย่างอะไรหาหมดโอเคพอโดนเดียร์เองกูคุลุย่าเลยก็จะรอนิ่งมาจะดูที่ละเจ็บชาจีดอกเงินลาหรือไปหาเรื่องพิโอระบอกยาตัวเรื่องจะดอกเงินลาหรืออะไรตัวผมบอกเลยตัวผมบอกเด็กขจารอไอ้ชาโรนี่เจ้าเนี่ยชาเสพติดอะไรดีเนี่ยไอ้ที่ชาโรอะไรเว้ยมีคนเย่ดอกเงินลาดูเย่ลีตายาเร่ชาโรจีเย่จ้องมากันยังขับไปทันไอ้อุตติกาเลยไอ้เราดูเล่นลาบอกเนาะมีคนตุ๊ดถึงมาอีทีลาลาดุยเนี่ยไอ้ลูกเราชายอีทีเนี่ยเวลาเลยขจรเจ้าเจ้าหนี่เลยเบี้ยวละบ่เนี่ยเจ้าเจ้าหนี่เบี้ยวเลยขจรไอ้เสียรู้ยังไปลูกเบี้ยวเลยมาเลยยิ้มเตี่ยวอย่างเนาะจุดดูยิ้มเตี่ยวยิ้มเตี่ยวเนี่ยโอ้เงยที่ละตัวลูกดำบ่ไอ้ลูกเงยที่สุดเนาะไอ้ลูกดำบ่เนี่ยตัวลูกเบี้ยวละเนาะแต่แกเจ้ากูทุกข์ใจยากเลยแต่มาพอตู้เราบ่าวอย่างเนาะตัวเราเจ้าติโมกทุกอย่างเลยแต่มาตู้บ่าวตัวเราชาเราเข้ากูเจ้าติโมกทุกอย่างอะไรอ่ะป้าล่ะตัวเองก็จะรู้ป้าเนี่ยหาวิจารณ์นี่ก็ตู้เลยเดียสเวรนะคนนะเดียสเวรเลยสุดาเราดีวินิจฉาหาอายุนี่เลยอารมณ์ผิดนี่เลยแล้วเอาไอ้วินิจฉาผิดไปปกติหูอารมณ์ผิดเนี่ยอย่างเลยสุขสบายปุ๋ยตัวป่านเองลูกปุ๋ยตัวแต่มาอารมณ์เนี่ยจุกันเนี่ยเดียสเวรกูเสียไปเดียสเวรเอาไว้บ่เนาะจุกันเลยแต่ถ้าเลยพามาเราจะดูโยกอย่างเนาะไอ้ลุงโยกชิวอะไรนะไอ้เสียชาโรดีอาบ่เนาะจุดว่าไอ้ลุงโยกลูกพี่บีเฟลเนี่ยเดี๋ยวดูมาโยกจ้าวาบุลุงโยกมาบ่เนาะพี่มันเตรียมหัวอย่างเนาะแต่เกจ้ารอจุดเลยเว้ยตาพี่อาเดียนี่พี่รอที่ยาริวบอกยา
าฮอดาดิเว้ยดิชีวะนอกบัวดิอ่ะโยงนี่ล่ะดิเออโยงนี่อ่ะนี่พี่รอมาเบเบรอลောက်ที่ยุบตะดงรู้สิเนาะต่อได้ป่ะตั้วနေได้ด้านนี่ถูกป่ะเนาะเอออัตแต่30นาจောက်ได้เฉยๆไอ้หลุยุบนะครับถูกป่ะเนาะเอออัตแต่30นายောက်ได้เฉยๆไอ้อะยุบพี่สึกล่ะแต่30นายောက်ได้เฉยจ้ะรอกูอ่ะโดเรณีราแล้วจ้าล่ะจ้าล่ะแล้วก็จะรีช้าพี่ก็ได้ครับอย่างงี้ชั้นณีได้ขาจ้าแล้วแหละกูอ่ะหาทางอ่ะเตียยาล่ะว่ะไอ้แท้เพียงแต่ป่ะเนาะเตียแล้วอ้าทุบนี่ก็ไม่ถูกเตียยาล่ะลูกงาลูกไม่ได้จอกเพียงอ่ะโตป่ะตะแกรองางี้ชั้นณีได้หาก็ไม่งี้ชั้นน่ะลูกกูไม่ฉิบไอ้ลูกบอกแล้วเนาะตะแกรอไอ้ห่านี้เลยเว้ยบอกเอาเลยล่ะคนเนี่ยอยู่เนี่ยกระจายตะบုတ်เนาะไอ้กระจายเนี่ยมาได้ผู้ใดมีนี่ชื่อเอกันเนี่ยหมดเนาะเออถ้าเป็นเตยยุคมาผิดอย่างหมดยุคมาผิดอ๋อแต่แกยินต้องเนาะต้องมาหูเนี่ยต้องเออถ้าว่าอยู่รู้สึกเนาะอยู่ยอมรับรู้เนาะไอ้นี่เนาะเตยหมดคือติมาไม่ดีเลยเออไอ้หลูไม่ตีอ่ะสรุปกูตะแกกูไดมีนติสรุปว่ากูก็ได้ยินแค่ไหนอยู่กูมีนเนี่ยติเนี่ยล่ะแต่ก็อ๋อโหเนาะอ๋อตะแกเตียย่าล่ะสรุปว่าเนี่ยถิ่นเนาะหาอย่างเนาะไอ้หลูถิ่นเนาะหาเตียย่าล่ะขึ้นมาครับรู้สึกง่ามาบ้าตะซงตะคู่ตองมาต้วนทินขึ้นเนี่ยยะจังไม่เตียรู้รู้สรุปยะจังผิดอูบ่แต่อย่าไม่ชื่อโอ้ถ้าเตียย่าล่ะเว้ยครับรู้สึกไอ้ดีเตียเอ๊ะบาจิ่มหมดเลยลูกนี่ถ้าแล้วบาไม่จิ่มถ้าเราไม่จิ่มเนี่ยแม่เตียย่าเลยว่าได้ขึ้นได้ป่ะมะล่ะโอ้เออมาขึ้นได้กูลูกยุทธิอนิเนี่ยပြောอ่ะมะรู้ชื่อไปกูบาญีชั่นนี่ล่ะก็ตามมั้ยโอ้กูได้ญีดีอีกเอกาเสร็จได้กูได้ญีเนี่ยอ่ะกูตะแกกูด่าเว้ยเตียเทมาอยู่ตะเกเทมาล่ะเว้ยดูด่าเว้ยจ้ะเนาะก็สู้กูญีชั้นนี่ป่ะเนาะถ้าเตียย่าล่ะเว้ยกูว่าแล้วปัดฉินเอ้ปัดฉินเนาะแกปัดฉินเนี่ยยุทธิปะกันเนาะยุทธิต้องน่ะป่ะเนาะยุทธิต้องน่ะเว้ยรู้สึกแกบาเบี้ยกินหมดเลยพอรอดเนาะก็สู้กูย่าเลยสู้กูลุกหลุย่าโอ้กูลุกหลุย่าล่ะสู้เนาะกูอ่ะไอ้เตียဆိုတဲ့ဟာဘာလုပ်လို့လဲဘာလုပ်လို့ဘာမလုပ်ခဲ့လို့မင်းဟာတရားတော့ဟုတ်တယ်ဘယ်လိုဆိုလဲတရားဟုတ်လားတရားမဟုတ်လားเนี่ยဆိုတဲ့ပြဿနာကြီးတက်လာတယ်ဆိုတော့ကဲပါငါလို့ရကြတဲ့သူတွေသူများတွေရှိမှာပါအဲ့ဒီသူတွေဒီကိုငါသွားပြီးတော့သူတို့ရတဲ့တရားငါကြည့်မယ်အဲ့ဒီတော့ကြောင့်နေထလာခဲ့အလွယ်လွယ်လေးတော့ထလာခဲ့ရတာမဟုတ်ဘူးเนาะထမယ်ထမယ်เนี่ยတွေးလိုက်เออถ่าจี้ไล่ถ่าเสกแท้ก็นี่ภิรเมียนจี้ถ่าราเลโอเมียนจี้ไล่เมียนจี้อ่ะนี่ภิรไอ้นี่ถ่าก็ถ่าแหน่ออนด้วยဝင်ซ้าไล่ถูกเนาะเออဝင်ซ้าเองก็นี่ภิรไอ้นี่ဝင်ซ้าอย่างนี่ภิรดิถ่าผู้ด้วยโลลาราดิขึ้นไล่ถูกเนาะแต่ก็ถ่าลาราดิขึ้นไล่แล้วตะเกถ่าตะเกกูเว้ยดิเออบุญีพยาทุจจาได้ตูนี่เนี่ยเป็นดิกูก็อยากตั้วได้อ่ะพี่ผิดดอกอ่ะล่ะเนาะပြောပြူဒီတွေဖြစ်လာရတော့တော့တာလို့ပြောကြပါတော့เนาะဟောအဲ့လိုဖြစ်တဲ့အခါကျတော့အင်းဟိုသူတရားရတာလည်းတစ်မျိုးပါဒီသူတရားရတာလည်းတစ်မျိုးပါတခြားသူတရားရတာလည်းတစ်မျိုးဟာတယ်ဟောတိလာပါတယ်เนาะအဲ့လိုတိလာတဲ့အခါကျတော့ဒါတော့တရားဆိုတော့တစ်မျိုးလေးရပါဖြစ်ပါရဲ့နဲ့တစ်မျိုးမျိုးရနေတာကိုကြည်ကြားပြန်တော့ဒါတော့တရားတော့ပုဂ္ဂိုလ်ဟာလို့ဟောဒီလိုဖြစ်တာပေါ့ဗျာเนาะတရားတော့မဟုတ်ဘူးอ่ะလို့ဆိုလို့ရှိရင်ဒါပြည့်တရားမဟုတ်ရယ်ဘာရတာတူတရားရတာမဟုတ်ဘူးလို့တော့ဧကန္တပြောထားပါဟောယုတ်တိနဲ့လောက်လိုက်တာပြီဟောဆိုတရားရတာပြီကိုတရားရတယ်လို့သူတရားရတာနဲ့တူနေရမှာသူတရားရတာလည်းပဲသူများတရားရတာနဲ့တူနေရမှာပေါ့မတူကြဘူးဟုတ်ဘူးเนาะသူများဘယ်သူကတရားရတာတစ်မျိုးဘယ်ဟာတရားရတာတစ်မျိုးအဲ့လိုမျိုးလို့ဖြစ်လာတယ်ကိုယ်တရားရတာလည်းတမျိုးဆိုဟောဒါတော့ယုတ်တိမရှိဘူးဟောယုတ်တိမှယုတ်တိနဲ့အဲဒီလိုထောက်ထားတဲ့အကျင့်မျိုးကိုဒါလောက်ကြရမှာ၄ကနော်မှန်ပါဗျာ
เนาะเบสู้ก็ไม่หลบกูอ่ะเนาะเบสู้ก็ไม่หลบกูกูย่าได้หาซื้อมาแล้วกูแท้เมียนติตะชี้เอกันพอตะแกกูไหลเมียนได้หาตะแกหุบเด้ปั้นกูหุบเด้มาชื่อดาปั้นน่ะชื่อดาเอกันน่ะเว้ยဟုတ်တယ်လားကိုယ်တိုင်မြင်သည့်အရှိအကံကိုမြင်တဲ့အတိုင်းတကယ့်ကိုရှိနေတာဧကန္တပဲ ਨੇ သူကနေပြီးတော့သိပါတယ်ဟုတ်နော်ဟောဒါပဲတရားထင်မှားယုံပြန်ယုံရတော့တမပါဗျာအဲယုံပြီလို့ဆိုတဲ့အကြသူတို့ကတော့ကြိုက်နေတော့တာသူတို့ယုံတဲ့ဟာပေါ့နော်တမသူတို့ယုံတဲ့ဟာနဲ့တခါလဲမိမောပြီးနေတော့တာပေါ့ဗျာနော်အာသူတို့ကိုသူတို့ထုတ်တာပြီးလို့ဆိုတာမျိုးလဲဖြစ်တော့တာပေါ့ဗျာနော်အဲအဲ့လိုမျိုးနေသူကတော်ပါစေနော်ဗမာပြည်တပြည်လုံးအကုန်လုံးလို့တော့ပြောရမှာဖြစ်တယ်ဟုတ်ကဲ့အဲ့ဒီအကုန်လုံးနဲ့ကျုပ်တယောက်ကတော့ရုပ်ထွက်တယ်ဟုတ်တော့ဟုတ်လို့ဆိုတော့ကိုယ်တိုင်မြင်သည့်အရှိအေကံဟုတ်တယ်ရှိပဲဒါလေးတာပဲဒါကြောင့်လို့ဒါပဲတရားခင်မယုံတာယုံခြင်းနဲ့ဟုတ်တော့ဒါပဲဒါတော့တရားပဲလို့တော့ယုံခြင်းနဲ့ကဲယုံခြင်းမဲ့ဒီယုတ်တိပေးဘာလို့လို့မင်းတရားရတာတော့ဟောတောင်းယူရတော့ဟုတ်တော့နော်ယုတ်တိတောင်းတဲ့အခါကျတော့ယုတ်တိရဘုကိုအနေနဲ့ဘာမှအားထုတ်တာလည်းမဟုတ်ဘူးနဲ့အဲဘာဖြစ်လို့တရားဖြစ်တာလဲပေါ့နော်ဘာလဲတတိယပါဒလေးဟာတကယ်ကျင့်သုံးအတုံးမှန်ဟောတကယ်ကျင့်သုံးရင်အတုံးမှန်ဘူးဆိုတာတကယ်လူမှကျင့်သုံးကြည့်အဲကျုပ်ကသူများတတွေ့ဒီကိုသွားတယ်တော့တင်မောစီလည်းသွားတယ်ကြောင်ပန်းစီလည်းသွားတယ်ဘုကုတ်စီလည်းသွားတယ်ဟုတ်တော့အကုန်လုံးတခါလဲရှောက်ပြီးတော့အောက်ပြေရဒီဟိုတော့အတင်ကြီးကတင်ကြီးတော့ရပုတ်ကြီးဒီလဲသွားတယ်ဟုတ်တော့ဘုဘကပါလဲဒီရဲမှာရဲမောဟမ်တင်းအတင်းကူဒီလဲသွားတယ်အဲ့ဒီလူတွေသွားလိုက်တဲ့အခါတကယ်ကျတော့တယောက်နဲ့တယောက်ကမတူးလာကြတော့ဘူးလေမတူးလာကြတဲ့အခါကျတော့တယောက်နဲ့တယောက်ကတော့တူးပါလို့လို့တည်လာတယ်အဲမတူဘူးဟာလို့တည်လာတယ်သူတို့ရတာတရားမဟုတ်ဖြစ်ရရတာကတူရမယ်အဲရတဲ့ကူနဲ့ခုနမာစီနဲ့တူရမယ်ကျောင်းမနဲ့လည်းတူရမယ်ဘိုးကုံနဲ့လည်းတူရဟဲ့တော့ဗတော်အဲအဲ့ဒါလို့ကိုလုံးတယောက်တယောက်တူရပဲအတူလို့အဲ့ဒီသူတွေစီသွားတဲ့အခါမှာကိုအပါမေးမလဲအဲသူတို့ကဘေးငါမေးလို့ဖြစ်ဖျားတို့ရတဲ့တရားအကြောင်းလေးကိုပြီးတော့နာဗျာတိဗျာလို့ပြောမေးမယ်ပေါ့နော်အဲသူတို့ကနေဟောပြီဆိုရင်သူတို့ရတဲ့တရားကိုငါဘာနဲ့တံပိုးဖြတ်မလဲဘာသာဒါဝင်ဖြစ်တာပေါ့နော်ဘာနဲ့တံပိုးဖြတ်မလဲလို့ဆိုတဲ့အခါကျတော့တံပိုးဖြတ်ဖို့နှစ်ခုတွေ့တစ်ခုကတော့ငါစာတင်ထားတာပဲตาเรยพยาฮ้อท่าเรลุสุเรงาติเรอติเนตรุပြောဆိုချက်ညွတ်ခဲ့လားလို့ဒီဟုတ်တော့ဒါတစ်ချက်ပေါ့เนาะအဲနောက်တစ်ချက်ကကဲအစာနဲ့ကတော့ညီညွတ်ပြီပဲသာအဲကိုတတ်ထားတဲ့ပညာခဲ့ရဘူးတဲ့စာနဲ့သူပြောဆိုချက်နဲ့ညီညွတ်တယ်ပဲသာလို့အဲ့ဒီညီညွတ်ပေမဲ့အဲ့ဒီတရားကိုလူထဲမှာချက်သုံးရင်ဘယ်လိုအကျိုးတရားတွေဖြစ်ထွန်းပါလဲဟုတ်တော့ဆိုတော့လူထဲမှာချက်တော့ရင်ဘယ်လိုအကျိုးတရားတွေဖြစ်ထွန်းမှာလဲအဲအဲ့ဒီတစ်ချက်နဲ့ပြီးမယ်လူလောကအတွက်ဘယ်လိုသုံးကြမှာလဲပေါ့ဗျာဥပမာတို့တယ်လီဖုန်းကိုထွင်လိုက်တယ်တယ်လီဖုန်းထွင်တဲ့လူကတယ်လီဖုန်းထွင်လိုက်တော့ဒီတယ်လီဖုန်းဘယ်လိုသုံးကြတော့ဆိုတော့ဩလူတွေတယောက်နဲ့တယောက်နီးနီးဝေးဝေးအဲစကားပြောဖို့ရအတွက်ခေါ်ဖို့ရဘူးရရနိုင်ဘယ်လိုသုံးကြတာမို့လားဘယ်လိုဆိုလူတွေနီးနီးစကားပြောရတာဟာသုံးကြသလိုဝေးနေလို့စကားမပြောရတာပေါ့ဘယ်နဲ့ဝေးနေလဲစကားပြောလို့ရတာအလုပ်ကြတာပဲပေါ့လားအဲ့လွယ်မတော်ကားထင်လိုက်တဲ့ခေလည်းပဲဒါချီချီသွားနေရတာဆဲနေသွားနေရတာဆိုတော့ဒါနဲ့သွားလိုက်တဲ့အခါကျတော့ဆင်းနေရောက်သွားတာပေါ့တော့ဟောအဲ့လိုဆိုတဲ့အခါကျတော့တကယ်လူမှုမှာအသုံးခံတာပေါ့နော်အဲ့လိုပဲအခုဒီတရားကလည်းပဲလူမှုမှာဘယ်လိုအသုံးခံလဲအဲအဲ့ဒါနဲ့ကြည့်မယ်ပေါ့ဗျာအဲ့ဒါနဲ့ကြည့်တဲ့အခါကျတော့เนี่ยเช็ดเนี่ยป่ะไม่มีหูเปียดีล่ะไอ้หลุไม่มีได้ขะจ้ะนานี้ก็เตียหมดกูอ่ะเตียหมดกูอ่ะหลุเห็นได้ขะจ้ะคือรู้สิมิ้นตีด่าแหละไอ้แท้တော့ป่าไม่ตั้วล่ะสิป่าตั้วด่าไว้ห่าเนาะกูเตียยะได้หลุโซ่แหละห่าแล้วเว้ยป่าตั้วได้หลุเกลอจ้ะหลุเนาะ
အဲအဲ့ကြတော့မှာကဲတလို့ဆိုရင်သူတို့ရတာလည်းတရားမဟုတ်ဘူးငါရတာလည်းတရားမဟုတ်ဘူးလို့ပြောလို့ဆိုရင်ငါရတာဘာရတာသူတို့ရတာတွေကတော့ဘာတွေရနေကြတာတို့မေးတော့တာပေါ့ဗျာနော်တကြည်ပြားလို့အဲ့ဒါလည်းမသိဘူးလို့အဲ့ဒါမသိတာလေကျုပ်ပြောင်းတယ်မသိတာပေါ့ဗျာတော့ဒီမှာကျုပ်တို့ဘုရားဟောတာဘုန်းကြီးတွေအကုန်လုံးမသိဘူးဗျာအကုန်လုံးကိုမသိဘူးအကုန်လုံးကိုမသိဘူးလို့ဆိုတာရောဘာဖြစ်လို့ပြောရတယ်လို့ဖြစ်တော့အဲ့ဒီတရားတွေကိုဘူးဘယ်သာတတ်ပုဂ္ဂိုလ်ကမှဖြတ်မဖြစ်ဘူးဟုတ်တော့အဲရိတ်တာတွေကဟောပြောနေတဲ့တရားတွေမဟုတ်ဘူးလို့ဆိုတာကိုဘယ်သာတတ်တဲ့ဘုန်းကြီးကမှဖြတ်မဖြစ်ဘူးဘယ်ကောမိုးညိုကြတော့ဆိုတာတော်တော်နာမည်ကြီးတယ်ဗျာတော့မြောက်ကြလာမှာလေသူတရားရကသာကြော်ကြော်လောက်တော့ကျွတ်သွားတွေ့ဘူးတယ်ဗျာသူတို့တော့တော့တွေ့ဘူးတဲ့အခါကျတော့အဲကျွတ်ကြားခဲ့ရတာပေါ့နော်ဒီပါလေးအဲ့ဒါအဲသူဟာလည်းကြုံလည်းပဲတဘိုးမဖြတ်တတ်ဘူးပေါ့ဗျာတော့အဲ့ဒါကြုံတဘိုးမဖြတ်တတ်တာတွေလားလို့ဆိုတော့ပြောရောက်လာအဲ့ဒီဘိုးကျော်ဆရာတော်ကတော်တော်ကြီးနာမည်ကြီးပြီးတော့တင်းနေဘုန်းကြီးလည်းကြီးနေပြီရိတ်တာကြီးလည်းအကြီးကြီးထောင်းနေထားပြီးမုံညိုရိတ်တာဆိုတော့လေအဲ့ဒါမင်းကုန်းကိုလာနေရတယ်အဲကျုပ်တို့မင်းကုန်းကိုပေါ့ဗျာမင်းကုန်းကိုဘာလို့လာတော့ဆိုတော့တိပိတကဒီမှာသူတရားအဆုံးဖြတ်ခံတာဒီရတရားဟုတ်ကလားဒီပေါ်တော့အဲ့ဒါတိပိတကစီကိုအဆုံးဖြတ်ခံလာတဲ့ခါကျတိပိတကကြောင်းမှာနှစ်ညထင်တယ်ဆရာဟောသွားအဲတိပိတကဆရာတော်ကြီးကဒါကိုကန့်ကွက်မလားဒါကိုထောက်ခံမလားဟောဒီလိုပေါ်တော့တကယ်တော့မဟုတ်ဘူးဆိုရင်ကန့်ကွက်မှာပေါ်လာဟုတ်တယ်ဆိုရင်တော့လည်းထောက်ခံမှာပေါ်တော့အဲထောက်ခံလိုက်တာပဲဘုညိုဆရာတော်တရားပေါ်ပြတော့အဲ့တော့တခါမန္တလေးမှာတက်ကြတီဟာအမင်းဖြစ်တယ်။ဟိုပြတ်တက်ကြီးနဲ့ဟိုမြတ်တော်ရဲ့မြတ်ဖကဟိုဥလသိန်းဟောက်ထရာကြီးလေ။အဲ့ဒါကြီးပြီးတော့ပါအထက်ထပ်ပါညတရားဟောသွားတယ်။ဒါတက်ကြတီဟာအတင်းဆိုတာမန္တလေးမှာထိတ်တန်းဘာသာရေးအတင်းကြီးတော့တကယ်ကိုပညာရှင်တွေသူဝေးနေတဲ့အတင်းဟိုအဲ့ဒါလည်းဟောသွားတာပဲ။ဒါလည်းထောက်ခံတာပဲဗျာ။အဲ့လိုဆိုတော့ပရိယတ်ကဘယ်လိုမှမပယ်ဖြတ်နိုင်ဘူးလို့ပฏิပတ်တွေပေါ်တာတော့ပฏิပတ်တွေဟာတရားမဟုတ်ဘူးလို့ဘယ်သူမှမဖြတ်နိုင်ဘူးဟုတ်တော့တရားမဟုတ်ဘူးလို့ဘယ်သူမှမဖြတ်နိုင်တော့ဘုညိုဆရာတော်ကတော့တကယ်ကိုခောက်ခိုက်သွားတာပေါ့နော်အဲသူအဲ့လိုနဲ့ကိုပဲတိုးတက်ချက်ပူပြီးတိုးတက်သွားတာပေါ့ဒါပေမဲ့လို့တဏ္ဍနိုင်ကပဲပေါ်သွားတဲ့ခါကျအဲ့ဒီဘုညိုဆရာတော်လည်းအကျင့်မင်းနဲ့မကောင်းဘူးတဲ့တွေ့ရတယ်သူ့ကိုကြီးညိုလေးသာနေတဲ့ဒီတက္ကမပေါ့နော်အဲ့ဒီတက္ကမနဲ့ဖောက်ပြန်နေလို့သူသိရတယ်ဗျအဲ့ဖောက်ပြန်တာကတော့သူဘလောက်ပဲတရားကောင်းကောင်းဖောက်ပြန်တာကတော့တရားမကောင်းတာပဲပေါ့လားမှန်ပါဗျာအဲ့လိုပဲဖောက်ပြန်တာကတော့သူကလည်းတစ်ခါဖောက်ပြန်ရင်လည်းနောက်ထပ်ဒီမှတ်ဖတ်ဒီလည်းဖောက်ပြန်မှာပေါ့ဗျာနော်မှန်ပါဗျာအဲ့လိုဖောက်ပြန်တာပေါ့မှာပြီးပြီးလားသူ့ကိုဆွဲချက်တည်ညတော့တာဗျာတော့ဒါကြတဲ့တော့သုတ်ပြကြတော့သူလည်းပဲလူကိုလဲလျရတဲ့အဖြစ်ရောက်တယ်ဗျာ။သူကရဟန္တာပြောတာဟုတ်တော့။အဲသူကမြမာရီလည်းမြင်တယ်ဟုတ်တော့နော်။အဲအဲ့လိုတွေကလည်းမြမာရီရဲ့အယောင်တွေကဘယ်လိုနေလဲဘာတွေအကုန်သူပြောတယ်ဗျာနော်။ဒါကြတော့အချင်းပြီးလဲလဲသွားဟောတယ်ဗျာနော်။ဒါကနေပြီးတော့တန်လန်းတိုင်းပဲပေါ့ဗျာနော်။အဲသူတကယ်ကိုဒီနိုင်ငံလုံးကြော်ကြတာပါပဲ။နောက်သုတ်ပြကြလူထပ်ပြီးမိမယူသွားတာပဲဗျာ။ဟုတ်တော့အဲ့တော့သူဖုန်ကြီးဖြစ်နေကြတဲ့ကသူเจ้าကိုချစ်ကပ်နေတဲ့သူနဲ့ဘာဖြစ်တာလဲဗျာတော့မှားကြတာပဲအဲသူเจ้าရဲ့အဲဓမ္မယုံရဲ့ဓမ္မတော်မှအဲသူเจ้าပြတ်ထန်ပြီးတဲ့ခါကျအဲကျုပ်တို့ကရောက်လာတယ်ကျုပ်တို့ကရောက်လာတယ်ဆိုတော့မှားပြီလို့ခင်ဗျာမြင့်တယ်မှားတယ်ဟုတ်ကဲ့ကျုပ်ကရန်ကုန်ရောက်တဲ့အချိန်မှာအဲတော်ဦးကြီးကိုသူတို့နဲ့စပ်ပြီးတာလာပါပဲတော့ဟုတ်တော့လေကျုပ်ကလည်းမန္တလေးကြပါလာတယ်ဆိုတော့လည်းအချက်တော့ဖြတ်ပြီးတော့ပေါ့ဗျာသူတို့ကပခုတ်ကိုနေကလို့ပြောတယ်ပါတယ်အဲ့ဒီတက္ကမပေါ့နော်ဒါပေမဲ့သူတို့လည်းပဲပြတိသွားတာပဲပေါ့နော်ပြတိသွားတာပဲလို့ဆိုတာကတော့အဲ့ဒီတပါးယုံကြည်ထောက်ထားပဲနည်းနည်းအချက်ကွဲသလိုတော့ဖြစ်သွားတာပေါ့နော်ဟုတ်တော့လည်းပဲမထက်မိတဲ့အတွက်ပါဖြစ်တယ်ဆိုတာမသိတော့ဘူးပေါ့ဗျာသူကလည်းအဲ့တော့ချက်သာတယ်တူတယ်ဗျာနော်အဲ့တော့သူတို့ကတော့ဒီတရားတွေကိုဘယ်လိုကောက်ကွက်နိုင်လဲ။ဟော
အဲဘေကွန်တီဗီတကတရာဆရာတော်ကြီးဆိုလို့ရှိလည်းမယ်ရီကိုသွားတရားဟောတယ်ဟူရွာနေပြီးတော့သူဝဲချီလို့ပြင်သွားတရားဟောအဲဒီရွာနေပြီးတော့သူဝဲချီသူပြင်သွားတရားဟောအဲ့ဒီရွာတွေမှာရှိနေတဲ့တရားသမားတရားဝိုင်းတွေလည်းရှိတာဆိုတော့အဲ့တရားဝိုင်းတွေကနေပြီးတော့လူတွေကနေပြီးတော့ဆရာတော်ကြီးကိုတရားဆွေးနွေးကြလို့ပါဖျားလို့ရှောက်ကြအာသူတွေဘာတွေပါလဲကွာသူကစာပဲတင်ထားတာပါဟာဒီလိုပြောတာဗျအဲ့လိုဘာမှမသိပါဘူးစာပဲတင်ထားတာပါအဲ့ကိုတီဗီတကအဲ့လိုပြောတယ်လို့ဆိုတာသိရတယ်ဗျတော့ပါဗျာအဲ့လိုကိုဖြစ်တယ်လို့ပြောကြသူပရိယတ်တပါပฏิပတ်တပါဟိုတစ်သက်ကလေးမှဘာမှပြောတယ်ဗျတော့ပါတယ်ပါတယ်မပြောနိုင်ဘူးဗျတော့အခုကျုပ်တို့တွေရောက်လာတဲ့အခါကျတော့ဟောအကုန်လုံးကိုပါတယ်လို့ကပြောပြီနော်ပါဗျာအော်မားတယ်လို့ပြောပြီလို့သာပရိယတ်11တို့မားတယ်နောက်ဆိုရှေးဝါနောက်ဝါတွေပဲဘုနို့ဟောနေတယ်ဟုတ်ဘူးနော်ပရိပတ်11တို့မားတယ်ဒါမရှိသူရှိတယ်ဘုနို့ဟောနေပြီဟုတ်လားနော်ဘုနို့ကနိဒာမိတ်္ခာဒိဋ္ဌိဟောနေရတော့သတ္တတဥစ္စေရမိတ်္ခာဒိဋ္ဌိဒါမားနေတယ်မိတ်္ခာဒိဋ္ဌိဖြစ်တယ်ဆိုတော့မားနေတယ်လို့ပြောတာပဲမဟုတ်လားပြီးတော့ပြောမယ်ဆိုရင်အကုန်လုံးကိုပြောတယ်လို့အထိပဲမရောက်ပါဗျာမရောက်တယ်ဟုတ်တော့เออชี้ขาก็တော့ဘသူမှခါရဲမားတယ်လို့ပြောနိုင်ဘူးကြာတော့သူတို့ကလည်းမားနေတာဆိုတော့သူများမားတာလည်းမပြောနိုင်ဘူးလို့သူပြောကြဆိုတော့เนาะအဲ့လို့ဆိုတော့ပฏิပတ်သမားတွေကလည်းထောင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 ်းနဲ့ပဲပရိယတ်တွေကလည်းတခါတည်းအိုးအိုးနဲ့ပဲကြာเนาะတခါတည်းသူ့အတဲ့သူဖြစ်ထွန်းနေကြတာကြာเนาะဖြစ်ထွန်းနေကြတာဆိုတော့ဘသူကဘသူ့ကိုမှမားတယ်လို့တော့မပြောဘူးလို့အဲ့လိုပြောအောင်ပေါ့เนาะဒီထက်ကျုပ်ကတော့ဘာဖြစ်တယ်เออดาริยาတော့တရားမဟုတ်ဘူးလို့တော့ ठी ပါပြီအဲသူတို့စီကိုလိုက်ပြီးတော့လေ့လာလိုက်တဲ့အခါတရားမဟုတ်ဘူးလို့သာ ठी သွားတာဘာလို့ ठी အဘာလို့မ ठी တော့ဟေးဒါဘာလို့ဒါအဲဘယ်လိုလုပ်ပြောရမှာတော့အေးသူတို့တွေရဲ့ရတာဟာဘာလို့မ ठी ဘူးလို့သွားတော့တော်သေးတယ်ကိုရတာမဟုတ်တာဖြစ်တဲ့ဆိုဘာရတာလို့ ठी ဖို့ရတယ်ပဲအဲ့အကြောင်းရှိဘူးပေါ့နော်ตายอะไรလို့ဆိုရဟာတော့ตายရတာဖြစ်တဲ့အတွက်ကြတော့ပါရတာလို့ဆိုတော့သိဖို့ကောင်းတယ်ပေါ့ဟုတ်တယ်မလားเนาะအဲตายရတာတော့ငါဘာလို့မသိတာတော့တော်တော့ကိုမကောင်းဘူးပဲလို့ဟုတ်တော့အဲကိုယ်တိုင်မြင်သိအကြည့်အေကာဟုတ်တော့အဲကိုယ်တိုင်မြင်တဲ့ဟာပဲကိုယ်ကနေပြီးတော့ဒါတော့เอกတမှန်တယ်ဒါဟုတ်တယ်ပါเนาะเอกတမှန်တယ်ဘာလို့ဆိုရင်တော့ဘာမှမရှိတာကိုတကယ်ဘာမှမရှိတာမရှိလို့ရှိရဲ့ဒါမသိနိုင်ရကိုဘာမှမရှိတာဟာရှိလို့တာငါသိတာပေါ့ဟုတ်တော့အဲကိုတိုင်းကိုကဘာမှမရှိတာကိုမြင်ပြီလို့ဆိုတဲ့အခါကျတော့ဒါအရှိဧကပဲဟုတ်ဖြစ်လိုက်ပေါ်လာတာเนาะကိုတိုင်းမြင်သိအရှိဧကဒါပဲတရားရှင်မယုံညာဩဒါတရားပဲဟုတ်ပြောလည်းယုံသွားပြီလေအေးဒါပဲတရားရှင်မယုံညာဆိုတဲ့အတိုင်းပဲပြောတော့တကယ်ကွာဒီလိုတခုနဲ့ချမကြည့်ဘူးလေလူမှုအသုံးနဲ့ချမကြည့်ဘူးပါလူမှုအသုံးနဲ့ချမကြည့်တဲ့အခါကျတော့ဟောမသိဘူးဘာလို့ကိုမသိဘူးဒါနဲ့သူကလည်းကဲပါလို့သူတို့ရတဲ့ဟာတွေတော့ဘာရတယ်ဆိုတာမသိတာတော့ထားလိုက်တော့ဟောကိုရတာမှမဟုတ်တာဆိုတော့ဘာတော့ငါရတာကတော့ဘာရတာလို့မသိဘူးလို့ဆိုတာမျိုးကဖြစ်လို့ကောင်းဘူးမကောင်းဘူးလို့ဘာလို့ငါတော့ရနေမှာတော့ပါရတယ်လို့ထင်တဲ့အရာကမရတယ်ဆိုတော့ဒါပြနိုင်ရလိမ့်မယ်ပေါ့အဲ့တော့အဲ့ဒါရှာတာပဲကောင်းပါလေဆိုပြီးခလာခုနရိတ်တာတွေရိတ်တာတွေခေါင်ရိတ်တာတွေကနေပြီးတော့သွားနေရနေပြီးတော့အဲ့ဒီအကြံဉာဏ်ပေါက်ပြီးတော့ကဲအတော့ကြောင့်ငါပြတာကောင်းတယ်ပေါ့အဲ့ကိုတော့ကြောင့်ကိုပြန်ပြီးတော့ကိုတော့ကြောင့်ရောက်တဲ့အခါကျဝန်ဆန်တာပေါ့ဗျာငါတိတာဘာတုံးပေါ့ဟုတ်တော့ငါတိတာဘာတုံးလို့ဆိုတဲ့အခါကျတော့အော်ငါတိတာတကယ်တော့ဘာမှမရှိတာတိတာဘာမှမရှိတာကအာယုံတိတာကငါစိတ်ဟုတ်တော့ဥပမာတို့ဒီနားမှာဟောတပါအဲဒီတိပင်းလေးရှိတယ်ပါလားနော်ဟောကျမောက်ပင်ကဒီနားသူကဟုတ်တော့ကျမောက်ပင်ကိုကျုပ်ကတိတယ်တိတာကတော့ကျုပ်စိတ်ဟုတ်တော့အဲအတိခံရတဲ့အရာကတော့ဟောကျမောက်ပင်အာယုံပေါ့နော်အခုလည်းပဲငါဘာမှမရှိတာကိုသိတယ်ဆိုရင်ဘာမှမရှိတာအာယုံအဲ့ဒီအာယုံကငါမဟုတ်ဘူး
အဲ့ဒီအာယုံကိုနားနေပြီးတော့အစိတ်ဆံဖြင့်ဒါလည်းထူလိုက်တာဩဘယ်လိုဆိုရဲနားစိတ်ကဘာမှမသိတာဘာမှမရှိတာကိုသိတဲ့စိတ်ပဲပေါ့နော်ဘယ်လိုဆိုရဲဘာမှမရှိတဲ့အာယုံလို့လဲရှိလို့လားဟာနဲ့ဟောအာယုံဆိုတာရှိတဲ့အာယုံလို့ပဲညထင်တာဟုတ်ရများသွားပြန်တော့နော်ဘာလို့လို့ဆိုရင်တော့ဟောရန်ကုန်ဆိုတာရှိတယ်အင်္ဂလိပ်ဆိုတာရှိတယ်မော်ရွာဆိုတာရှိတယ်ဟုတ်လို့လားနော်အဘကိုးဆိုတာရှိတယ်ရှိတာတွေပဲကျွတ်တော့လည်းသိကြတာတော့မရှိတာကိုသိတာစားတော့မသိတာမသိဘူးလို့ပြောကြတယ်နော်အဲ့တော့အဲ့ဒါမရှိတာလည်းပဲဒါအာယုံဖြစ်လို့ဒါငါသိတာဖြစ်ရမှာပေါ့ဘာလို့လဲသိတယ်သိတယ်ဆိုတာအာယုံမဟုတ်ပဲနဲ့အတိခါရတဲ့အာယုံမရှိပဲနဲ့သိတယ်ဆိုတာမဖြစ်ဘူးလို့သိတယ်ဆိုတာဟာအတိခါရတဲ့အာယုံရှိလို့သိတာဘယ်လိုဆိုရင်ဘာမှမရှိတာအာယုံလားပေါ့အာယုံပေါ့အာယုံဖြစ်လို့ဒါငါသိတာပေါ့ဟုတ်ပြီဘာမှမရှိတာကိုသိတယ်လို့ပဲဘာမှမရှိတာဘာအာယုံတော့ဟောအာယုံနာမည်တောင်းလာပြီအာယုံနာမည်တောင်းတဲ့အခါကျတော့ဩဘာမှမရှိတာအာဂါသပဲဟုတ်တော့နော်အာကာသကဘာမှရှိဘူးလို့ဟောဒီနာလေးပါလို့လဝတလို့ဝိုင်းလိုက်မယ်ဆိုရင်ဒီဝိုင်းတဲ့အလဲကဘာမှရှိဘူးအဲဘာမှမရှိတာကိုမသိဘူးလားလို့ဆိုတော့ဒီဝိုင်းတဲ့အလဲကဘာမှရှိတာမသိတယ်နော်ဟောအဲ့ဘာမှရှိတဲ့ဟာအာယုဆိုရင်တရားယုကဘာအာယုဒါအာကာသအာယုဟောဒီလိုသိသွားတာပေါ့နော်ဟောအာကာသအာယုဆိုဟာအာကာသအာယုကိုသာတိတာပဲသာတိတာအာကတအာယုကိုတိတာပဲပေါ့ဟုတ်ဘူးနော်အာကတအာယုတိတာဆိုတော့နားရဲ့တိတဲ့စိတ်ကလည်းပဲဗာစိတ်လို့ဆိုတော့အာကတစိတ်ပေါ့လို့ဘယ်လိုပြောမှာပေါ့နော်ဟောကျက်မောက်ပင်ကိုကျုပ်ကနေပြီးတော့တိလိုက်တော့ဟောကျက်မောက်ပင်စိတ်ပြောမှာပေါ့နော်အဲ့လိုပဲအချားခွေးတွေတို့နွားတွေတို့ဟောတိလိုက်တဲ့စိတ်တော့ခွေးတိတဲ့စိတ်ဗာတိတဲ့စိတ်ပေါ့နော်ခုအာကတကိုတိလိုက်တဲ့စိတ်ဆိုတဲ့ခါကျတော့အာကာသစိတ်ဟောအဲ့လိုအာကာသစိတ်ဆိုတော့ဒီအာကာသစိတ်ဆိုတာရှိလို့လားပေါ့ဟာလို့အာကာသစိတ်ဆိုတာရှိတာပဲဟာလို့ဘာလို့လို့ဆိုတော့စိတ်တစ်ခုကို90အကျယ်120တပါးထဲမှာအာကာသတိဇာယနာကုသိုလ်စိတ်တို့အာကာသတိဇာယနာဝိပစိတ်တို့အာကာသတိဇာယနာကရိယာစိတ်တို့ဆိုတာလည်းပဲကျုပ်တို့ကဒါတွေကနောကြည်နေအောင်သင်ကြားကျက်မှတ်ထားခဲ့ရဘူးရဲ့အရာတွေဘူးဗျာနော်ဟောအာကာသစိတ်ဆိုတာရှိတာပဲเออลุงหน้าก็หลอพี่ตาอยู่เนาะครับเวลาตีตาแล้วเสร็จแล้วเนี่ยง่าอแมษิกนี้อ้อมไปอ่ะบ่ตะแกกูโลกุตระใสโหลอ้อมไปอ่ะบ่เนาะครับเพราะฉะนั้นเนาะกูลุ่มหยอกนี่เลยโหลอ้อมไปอ่ะครับเนาะครับกูลุ่มหยอกนี่เลยโหลอ้อมไปอ่ะบ่าลุ่มหยอกดิสระโลกุตระใสก็มาลุ่มหยอกใสโหลตีตาโหครับเนาะถ้าโลกุตระใสมันหมดไปเนี่ยถ้าลุ่มหยอกดิใสหมดผู้เว้ยบ่กูอธิกายบ่ครับเนาะအဲ့တော့ဒါပါစိတ်တို့လောကီစိတ်ပဲအဲ့ပါစိတ်ဆိုတာလောကီစိတ်ပဲအဲ့ပါစိတ်ဆိုတာလောကီစိတ်ဆိုတော့ဩငါအဲ့ပါစိတ်ပဲတကယ်ဆိုတော့ဒီအဲ့ပါစိတ်ဆိုတာဒါရင်တော့တော့ငါအဲ့ပါစိတ်လည်းဖြစ်ခုတယ်လို့လည်းမသိပါဘူးပေါ့ဗျာနော်ဒီဖြစ်နေတော့လည်းဒါအဲ့ပါစိတ်ဖြစ်နေတာလို့မသိပါဘူးတရားဖြစ်နေတာလို့ဒါထင်တာပေါ့ဗျာနော်အခုလို့သိကြည့်လိုက်တဲ့အခါကျတော့ဒါအဲ့ပါစိတ်ဆိုတာဒီလေဗျာအခါသူ့လက်တာပေါ်လက်တခါဖျက်ပြပြီအဲ့ပါစိတ်ဆိုတာဟာငါတို့ရှားနေတဲ့လောကုတ္တရာတရားမဟုတ်ဘူးဟုတ်နော်ဒါကိုသာလားလို့မေးတဲ့ခါကျတော့ဟိုရိတ်တာရောဟိုရိတ်တာရောဟိုရိတ်တာရောအဲ့ပုံကိုယ်တွေကလည်းယူပါစိတ်တွေနဲ့အဲ့ပါစိတ်တွေဖြစ်နေတာ哦ဒီဒီစိတ်ကနေပြီးတော့သူတို့ကတိပါလိကိုစိတ်ကနေပြီးတော့ပေါ့နော်ဟာဘယ်လို့ဆိုရဲတို့ကတိတာကကာမစိတ်နဲ့အဘုဒ္ဓရာစိတ်ဒါပဲဒီဟုတ်တော့ကာမစိတ်ဆိုတာကတော့လည်းပဲကိုယ်လူလာရလူလာရတွေကိုဒါလှုပ်ထောက်ကြရတာတွေကိုကာမစိတ်တွေပေါ့နော်လောကုတ္တရာစိတ်ဆိုတာကတော့အဲအဲ့ဓာတွေကနေပြီးတော့လွတ်မြောက်ပြီးသွားတဲ့စိတ်ကိုလောကုတ္တရာစိတ်လို့ထင်တာပေါ့နော်အဲခုတော့ကာမစိတ်ကတော့လွတ်မြောက်ပါရဲ့တကယ်တော့ယူပနဲ့အာယူပမလွတ်မြောက်တာဆိုတဲ့အခါကျလောကုတ္တရာစိတ်မဟုတ်ဘူးဖြစ်အဲယူပနဲ့အာယူပစိတ်ထဲကဒီအိပ်ပါစိတ်ဖြစ်တယ်ဘဲကုတ်စိတ်ခေါ်ပေါ့နော်။ဟောဒီဘဲကုတ်စိတ်ကိုအထုသာရတော့တဘာမှမသိကြဘူးဟာ။ဟုတ်နော်။ကျုပ်တို့ဘုန်းကြီးတွေသာတပေတတ်ဒီပိဋကတ်သုံးပုံဆောင်နေရောဟုတ်နော်။ယူပါအိပ်ပါစိတ်ကိုမသိကြဘူး
ီမှာယူပါစိတ်ဘွားနိုင်တယ်လို့ဆိုလို့ရှိရင်သူတို့ဘိုးဘော်ပြနိုင်တယ်သူတို့ယူပါယူပါစိတ်ဘွားနိုင်တယ်လို့သူတို့ထင်တာဗျာဟုတ်ဆိုယူပါယူပါစိတ်တွေကတန်ထိုက်တဲ့စိတ်တွေလို့သူသိတာဗျာနော်အဲကာမစိတ်ကတန်ထိုက်ဘူးလားဆိုထိုက်တာပဲဟုတ်တော့ဒါကြတော့သူတို့ကတန်ထိုက်တယ်လို့များတောင်မပြောဘူးဗျာနော်အကုသိုလ်စိတ်ကတန်ထိုက်ဘူးလားတန်ထိုက်တာပဲတကယ်တော့အကုသိုလ်စိတ်အားများနေပါပြီတဲ့ဟုတ်တော့သူများပြည်စီသွားခိုးမယ်လို့လုပ်နေပါပြီတဲ့သူများအသက်သတ်ဖို့ရသွားလုပ်နေပါပြီတဲ့ဇံဘွားတော့ဇံဘွားကမမိဘူးဒါမိမိရရမဘွားနိုင်ပဲနဲ့များသွားပြီးသတ်ရတော့ကိုတတ်တာဟိုလူတွေမှာမဟုတ်ပဲနဲ့ဟိုလူကပြန်တတ်လိုက်တာကိုတွေမှာဗျာဟုတ်တော့အဲသွားခိုးတဲ့ပြည်စီကကိုမရခဲ့ပဲနဲ့ကိုတစ်ဖက်သူရတဲ့ခါလဲဓာတ်တော်ဒုတ်တော်ကကိုကြီးရောက်လာပါဗျာတော့အဲ့ဒါဓမ္မပွားပဲနဲ့ခိုးတာတွေတတ်တာတွေလုပ်လို့ရတော့ဓမ္မပွားပြီးမှကြင်နေပြီဆိုမှသွားနေပြီးတော့တတိတွေလည်းနိုးပြီးနေပြီးဝိရိယတွေလည်းပဲကဲကိုထပြီးနေပြီးပေါ့ဗျာအဲ့လိုနေတဲ့ချိန်မှာမှခုနခိုးတာတွေတို့တတ်တာတွေတို့ကလုပ်လို့ရမှာဗျာမြောက်ပါပေါ့ဗျာလုပ်ဖို့ရင်ခိုးတာတွေတတ်တာတွေကမမြောက်ဘူးဗျာလေးလံပြီးတော့နေနေမှာပေါ့ဗျာတော့အဲအဲ့လိုဆိုတော့အဲ့ဒီကံကိုရောက်အောင်ကခုနဇာနေကိုပွားပြီးတခါလာတိတွေနိုးပြီးတော့နေအောင်လုံးလာတွေလည်းပဲထပြီးနေအောင်ဟုတ်ဘူးတော့တိတွေရောလုံးလာတွေရောနိုးထပြီးတော့တခါလဲနေအောင်ကိုဇံပွားပြီးပြီဆိုပါတကယ်ခိုးလို့လည်းရမယ်သတ်လို့လည်းရမယ်ဟုတ်ဘူးတော့ကချောက်ကချုပ်ကလေးနဲ့တော့သွားပြီးတော့ပြန်မခိုးလိုက်နဲ့သွားပြီးတော့မတတ်လိုက်နဲ့ဟုတ်ဘူးတော့အဲခိုးလိုက်တတ်လိုက်ရင်ပြီးသွားမှာဗျာဟုတ်ဘူးတော့ဒါသူခါပြီလို့သာပြောပြီးတော့လို့ပြောရမှာပဲတော့အဲလို့ဆိုတော့ဒါကိုမသိဘူးဗျာနော်ဒါကိုမသိတော့အကုသိုလ်ဇံဘွားတာလည်းမသိဘူးကာမကုသိုလ်ဇံဘွားတာလည်းမသိဘူးဟုတ်တော့အဲ့ဒါတွေကဇန်စိတ်တွေလို့များတောင်းကိုကိုမထင်ဘူးဗျာနော်အဲဇန်စိတ်ကတော့ဘယ်စိတ်တုံးလို့ဆိုလို့ချင်တယ်ယူပါစိတ်ကတော့ဇန်စိတ်တွေအာယူပါစိတ်ကလည်းဇန်စိတ်တွေနဲ့ဟုတ်နော်ဘုရားဩစရာပထမဇာနာဘုရားဩစရာဒုတိယဇာနာနဲ့ပေါ့ဗျာနော်စိတ်ဇန်တွေကိုပဲပထမဇာဒုတိယဇာတတိယဇာသတုထဇာမြေသမားဇာနဲ့တို့တဲ့ကြတော့ဆိုလိုတာကတော့ယူပနဲ့အာယူပကိုဈာန်လို့သိတယ်ဈာန်လို့သိပြန်တော့လေအဲ့ဒီဈာန်သိသူကသိလို့လားဆိုဘိုးဘော်ပြန်တာလို့အဖြေများရောရပါဘုရားအဲ့တော့ဩမတို့ဘုန်းကြီးတွေလို့တကယ်တော့ဘုရင်နဲ့သမိုင်းဆရာတွေလို့ပါပဲဗျာတော့တကယ်သမိုင်းတည်းကဖြစ်နေတဲ့ဖြစ်ရမျိုးတွေလို့ဘာလို့တတ်ပါဘူးဗျာတော့ဘုရားဆရာအဲ့ဒီသမိုင်းတွေကိုသူတို့သိတာပဲရှိတယ်လို့ပြောရမှာဗျာတော့အခုလည်းဗုဒ္ဓဘာသာစာပေသမိုင်းနေပဲသူတို့သိတာပဲအဲ့တဲ့တဲ့ဟာသူတို့ဘာမလုပ်တတ်ဘူးလို့သူပြောပါဗျာတော့အဲ့တော့အဲ့ဒီလူမျိုးလို့ယူပနဲ့အာယူပါကိုမသိကြဘူးဒါကြောင့်ပေါ့တော့ယူပနဲ့အာယူပါကိုဝေစားနိုင်တယ်လို့ကိုဘယ်သူမှကိုမသိကြဘူးအဲ့ယူပနဲ့အာယူပါဝေစားပြီဖြင့်သုဒ္ဓဘက်ကိုသွားနေပြီဆိုသူတို့ဒီလိုပဲထင်တာဗျာတော့ဟောဘာလို့လဲတော့ဘဂိရှိပါကိုကျင့်ကြတယ်ဆိုပြီးဒီကတရားရိတ်တာသပြီးတရားထိုင်နေစေသာကျင့်ရတာကိုကတတိပဋ္ဌာန်ဆိုပြီးတော့ဟုတ်တော့ရုပ်ကိုဖြစ်ဖြစ်နာမ်ကိုဖြစ်ဖြစ်ရှုခိုင်းတော့တာမဟုတ်လားဟောရှုခိုင်းပြီဆိုတော့ဒါတကယ်တော့ဝိသီလာလည်းမပါဗျာတော့မပါပဲနဲ့ဆိုတဲ့အခါကျနောက်ဆုံးစိတ်လှုပ်ခံလှုပ်ခံပြရင်တော့လေအဲဘယ်လိုစီတော့သမာဓိဘက်တော့ရောက်သွားပါပဲပေါ့နော်ရောက်သွားပြီလို့ဒါဖာသမာဓိတုံးလို့ပြောလို့ရှင်တော့အတ္တကိလေသာတရောကသမာဓိလို့ပြောပါဗျာနော်သိဘူးဗျာအဲ့ဒါလေအဲ့တော့ဘုရားဘုရားမှာလာဆိုကြီးရတော့တကယ်ကိုအာနေကြတယ်လို့ဆိုတာမျိုးကျုပ်တို့ကတော့တတူလေးဆိုလဲဝေပါမိတပုံကြီးဆိုလဲဝေပါမိဟုတ်လို့ဘယ်ဟာကိုမှအလွတ်မပေးဘူးတတော်နေပြီးတော့ဝေပါနေရပြီဝေဘာနာရီကများလုံးတော့လေကျွတ်တို့ပေါ်ပဲပြန်ပြီးတော့ပုံပြီလာတဲ့သဘောမျိုးလို့လို့ရှိတယ်ဗျာတော့အဲအကုန်လုံးကဘသူကမှမွေပါမဲနဲ့တယောက်ကိုတယောက်ထောက်ခံပြီးနေကြတာလည်းမဟုတ်တာဗျာတော့အဲ့တော့ဒီဘာဘာတန်ကိုသူကတော့တိသွားတဲ့ခါကျတော့တိငါတော့တိမသွားလို့ဆိုပြီးကြလာအဲအဲ့ဒီဒီဘာဘာအိုက်ဘာဇာမန်တိရဲ့ခါကျတော့ဟုတ်ပြီဒါကလို့ပွားတော့ကတိတယ်ဆိုတော့ဟုတ်ပြီပွားပြီးနောက်ပိုင်းလဲဒါဘာလို့တိကြံနေတာဟုတ်တော့ဥပါရောအာဟိုးကျော်လဲပြီးချတယ်လဲပြီးချတာလုံရင်လုံရင်လည်းလဲပြီးချတဲ့အတက်ကဟိုးကျော်တတ်မသွားဘူးလားဗျာဟောတတ်သွားတယ်ဆိုတော့တတ်သွားတာဝီးပဲဗျာ
ဟုတ်တော့ဒါလက်မီချတတ်သူဖြစ်သွားတာဘိုးကျော်ပဲလက်မီချတတ်အောင်လှုပ်ဆောင်နေတာကတက္ကံပဲပေါ့ဗျာနော်အဲ့ဒီလှုပ်ဆောင်လိုက်တဲ့အတွက်ထွက်ကျွတ်ကျန်သွားတယ်ဆိုတာဝိဘက်ဖြစ်သွားတာပဲပေါ့နော်အဲအဲ့ဒါကတော့သူကသိကြီးစဉ်းစားမနေရတော့ဘူးဟုတ်တော့အဲ့လှုပ်တော့တာကအဲ့တော့ဝိဘက်လည်းဒီကတိသွားโอ้ไอ้บาวิบากขึ้นมาทีละไม่ผิดก้าวเว้ยเด้เนี่ยมาจ่อจุบเปลี่ยนพี่แล้วตะคาเปลี่ยนพี่แล้วต้อนาเปลี่ยนไอ้บาวิบากสุดาไอ้บาเปลี่ยนมามามาผิดก้าวเนี่ยหาเว้ยบ่ปฏิตันเนี่ยบวยเยสุติเยคือหาเนี่ยบวยจ่าเลยบวยจ่าเลยสุดาไอ้บาเปลี่ยนมามาจ่าเลยบวยถ้าตาเลยไอ้บาบวยโหเปียจะได้ดูจ่าได้ตุ๊ดว่าไอ้บาบวยแล้วจ่าเลยสุดาคาจ่าเนาะถ้าเป็นเนี่ยง่าသားနဲ့တော့လွဲနေတာပေါ့ပဲလုံလဲပေါ့အဲ့လိုဖြစ်တာပြတော့ဘုလိုလားတော့ဒါညာလေးနေတဲ့ဆံပြားများယူနော်ညာကျုပ်ဘယ်လူဝေဘာနေလို့ဆိုတဲ့အကြောင်းအရာလေးကိုဒါပြောနေတာနော်ဟုတ်နော်ပြန်ပါဒါတကယ်လို့သာကိုယ်တိုင်မြင်သည့်အရှိကဟုတ်နော်ပြန်ပါဒါအဲဒါပဲတရားထေချာယုံကြဟုတ်လားထင်မယုံကြကဲကိုယ်တိုင်သိတဲ့ဟာကြီးဟာတကယ်အရှိပဲဆိုပြီးခါလာအဲ့ဒါကိုတကယ်ယုံပြီလို့ထင်ကြတော့ဒါရတတိယပါဒါကတကယ်ကျင့်တောင်းတုံးမဟာဩတကယ်ကျင့်တော့တုံးမမရဘူးတုံးမမဟာဘူးနော်ကဲအဲ့တော့ဘာဖြစ်တယ်လဲနော်တရားမဟုတ်ဘူးကဲတရားမဟုတ်ဘူးဟုတ်တော့ပါနော်အဲအဲ့လိုဆိုတော့ရွတ်သွားနေပြီးတော့လူဒီပြန်ကမှာမဟုတ်လားခုနတော့ကတုံးရဲ့ဒီကျမောက်ပင်ကိုပြန်တာဟုတ်တော့ဩမြင်တာနတ်စိတ်အမြင်ထားတာကျမောက်ပင်ဒါလူကလာပြီဟုတ်လားအာယုန်နဲ့အာရမဏိကကိုကတ်လာပြီသူကလည်းပဲငါမြင်တာကအာကာသဆိုတာကအာယုန်အဲ့ဒီအာကာသအာယုန်ကိုမြင်တာကဒါငါစိတ်ဩဒါလူရောက်လာပြီတော့အဲ့ဒီသဘောတရားကိုလူရောက်လာပြီလို့ဆိုတဲ့ခါကျတော့ကဲဟုတ်ပြီလူစိတ်တော့ဒါအာကာသစိတ်ပေါ့ဟုတ်ပြီဒီအာကာသစိတ်ကဘာဖြစ်လို့သူ့မပွားပဲနဲ့လည်းပဲသူ့ဒီမှာရောက်နေတယ်။ဘာဖြစ်လို့သူကအော်တိုမက်တစ်လုံးလုံးနေတယ်လဲပေါ့ဗျာတော့။ဘာဖြစ်လို့အော်တိုမက်တစ်လုံးလုံးနေလဲဆိုဝိဘက်ဖြစ်နေပေါ့ဗျာ။သူကထောက်ရဝင်သားပြီ။အဲ့တော့ဝင်ဝင်သားပြီဆိုတော့ဟောသူကဒီအိမ်ကြီးကြီးလိုက်ရင်လည်းအိမ်ကြီးကလည်းတကယ်တော့အာကတပါပဲပေါ့။တခါကိုဝတ်ထားတဲ့အဝတ်ကြီးလိုက်လည်းဒီဝတ်ကလည်းအကတာပါပဲပေါ့တိုက်ချီပြန်လဲဝုတ်ဟုတ်ပါဘူးအောက်ချီပြန်လဲဝုတ်မဟုတ်ပါဘူးဝုတ်ပြောက်ပြီပေါ့လားမှန်ပါဗျာအာရေအိုးတစ်လုံးပြင်လိုက်ရင်လဲဒီရေအိုးကလည်းပဲအကတာပါပဲပေါ့နော်ရေပုံလေးတွေတစ်ခုတည်းတစ်ခုဆက်ပြီးတော့တခါတဲ့ဘုပုတ္တရာလှုပ်ထားလို့ဖြစ်နေတဲ့အရာပဲပေါ့လားမှန်ပါဗျာအဲ့တော့အကုန်လုံးကတခါတဲ့ဒီအကတာကိုမြင်ရနေပြီးတော့အကတာပေါက်တော့တာပေါ့နော်မှန်ပါဗျာအကုန်အကတာပေါက်တော့တာအားရကလည်းလောက်ရလည်းပုံပဲနဲ့ဘာလို့ပေါက်တာလဲ။ဟောဒါဝိဘက်ဘောဟာ။ဟောလောက်သွားတာကတော့ဝိဘက်ဘောဟာလို့လောက်သွားတဲ့ခါကျတော့အဲဝိဘက်ကငါဖြစ်လို့ရဘူးပြလို့။နှံ့ကွက်ပြီးကိုယ့်ရဲ့အတိအပေါ့ဗျာ။ကိုယ့်ရဲ့သာတိအပြီးတော့ကောက်ကွက်ပြီးဘုသူ့မဖြစ်ရမှာလို့အယုဘပြပမှာပါကတဝိဘက်ကဖြစ်လို့ရတာ။ဟဲ့အာယုဘဝိဘမှာအာယုဘမြမမှာမှဖြစ်လို့ရတယ်ဗျာပြောတာငါမှဖြစ်တာဆိုဧကန္တပဲဗျာလို့သိကြတယ်လို့နော်ဒါလို့ဆိုရင်ဘယ်နဲ့လုံးလဲဒီမြမမှာဖြစ်တယ်လို့ဆိုတဲ့စာကိုပဲမလားငါဖြစ်တယ်လို့ဆိုတဲ့ဟာကိုပဲမလားတစ်ခုလုံးပဲလို့မရဘူးတစ်ခုလုံးပဲလို့မရဘူးလို့ထင်တော့ညှိရတော့ပါဗျာလို့ဘယ်လိုလုပ်ညှိပါတော့ဆိုတဲ့ခါကျတော့နင်းကမြမလုံးလိုက်ပေါ့လို့ကိုကိုကိုခိုင်းတာပေါ့နော်သားပြမလှုပ်လိုက်လို့ရှိရဲ့ငါမှဖြစ်တယ်ဆိုတာလည်းဟုတ်တယ်ပြမမှာမှဖြစ်ရမယ်လို့ဆိုတော့ဒါတွေကပြောတယ်ဟာလည်းဟုတ်တယ်ဟောအဲ့ဒီကြားတာပဲဟင်းသားပြမလှုပ်ပါလားကွာပေါ့ငါလူဥစ္စာကြီးရောဘယ်လိုလုပ်ပြမလှုပ်ပါတော့ပေါ့ငါမွေးတာငါမေလူကနေမွေးတာဆိုတော့ငါလူရောကြားလေးပဲဖြစ်ပါပေါ့ပြမပဲဖြစ်ပါတော့အဲ့လိုလားပေါ့ဟောကိုကိုလူကနေပြီးတော့ပြမဖြစ်အခါရိုးရတလို့ဆိုရင်ဘလို့လဲပေါ့အဲလူကနေမွေးရဆိုဟွာဝိဘက်ကတော့တကယ်ကိုပဲတန်လောက်ပြီးသွားရင်ဒိတ်ခံလောက်တဲ့သူရဲ့အုံတော့ထက်ပါထောက်ဝဲရလဲဝင်တာသိကြတယ်ပေါ့လားဟုတ်ပါဘူးသူကြောက်ပါဆိုကျုပ်တို့ကငယ်ငယ်တော့စာတင်တော့ကာကြီးကိုဒီတဲ့
ตาจีลูกเนาะเออยูดว่าตัวเนี่ยกาจีลูกชาเบมากาจีสุดาดาโมดีเกาเมียกูเนกาจีลูกพัฒนาไปอะไรบ้างเนี่ยเนาะไอ้เราสรุปได้แล้วเนี่ยลูมาการีลูดินจ้าไปทายเนี่ยที่เราไม่มีอะไรเลยใช่ไหมการีลูดีเดี๋ยวนี้ลูกชิวเนี่ยมาลูดีอ่ะเข้าใจไหมอ๋อเดี๋ยวไล่ดูอ่ะพวกเราเทมาตัวนี้เขาเว้ยไปเว้ยตอนนั้นเราจะการีนี่เลยการีลูสวัสดีครับแล้วตัวเอลูเลตี้อยู่เนี่ยมันกาเวเนี่ยที่การีเนี่ยยีทาร์ตารีดาวมาตุลุเรติเวรีนยาวดาวพันไหนก็หันเจ้าจ้าเนาะถ้าบอกเอลูเลตี้ถ้าเขาไว้เวียนเอาไว้พูดนะเนาะอาไว้ยืนเนี่ยตัววิบากันโอ้เอลูที่กันแต่เมื่อวานเราวิบากเลยมันตีวิบากพูดเนาะวิบากเลยมันตีวิบากมันตีอาเนี่ยบีฮอคุโรวิบากตีอาอ๋อวิบากสุราก็พี่บีน่าวแค่บีที่กันละแต่เนี่ยวิบากเองโอ้โหเนาะอาจารย์จะเปล่าผู้ที่เรียนนู้ที่ยาวเนี่ยพูดดีพูดดียาวจะตัวเรศถ้าทวีเวลาวิบากเองเนาะเออรู้ไหมผู้ที่เรียนนู้ไปทำอยู่เลยไปทำอยู่แล้วก็ไอ้ทำพี่เนี่ยนี่จะแทนจะตัวเรศถ้าทวีเวลาเราเองย้อนไปถ้าวิบากเองเนาะวิบากมีชีวิตเนี่ยเป็นรู้ไหมเราลุกยาวอย่างเนาะโอ้โหเออไอ้เราไม่พูดกันน้องอาปุ๊บจะได้ได้ไหมพี่มาพอเนาะดูว่าทำอะไรพูดสุดเลยใช่ปะเนาะไอ้เราพูดไรเด็ดเว้ยพูดไรด่ากันกันพูดบีน่าจะรออ๋อพูดบีเนี่ยดูพี่ตัววิบากพี่ตัวตัวตูพูดเนี่ยกันตูเอาหน้าเทมามาด้านพี่เนี่ยจังเงาหูอย่างเนาะไอ้มาด้านยาตัวนี้พี่เอาเรื่องอะไรเด็กกันจะรอตัวไอ้เราพูดกันว่าโอ้เนาะไอ้ลูกโอ้ลูกตัวฮะลูกเอวิบัติละลูกมาพี่ละฮะพี่ข้ารอวิบัติแล้วไม่ตีว่าวการแล้วไม่ตีว่าวยาเอาเนาะถ้าเจ้าเดียวไม่ตีเราบางคนเนี่ยไปทุบมาเลยตีจับแม่ปุ๊บจะทำไม่ชิวาวลูกจะรู้ย้อนมาแบบเนาะคุณรอการแล้วอีกอันอีกอันตีบีวิบัติแล้วอีกอันอีกอันตีบีลูกอันนี้การเล่าดาวตีบีลูกอันนี้วิบัติพี่ดาวเลยตีบีโอเคก็เอาตรงกันเนาะถ้าเรื่อยเรื่อยลิบหกฟูลูกจะรู้ย้อนมาแบบเนาะตาเช้าลิ้นด้วยอันยาจีตาที่นั่นตาอยู่ว่าไปหาเนาะที่นั่นตาอยู่ว่าไม่ตาบอลลูโรงก็สุดเชี่ยทีลูรีตีรีดูว่ามันเดินอะไรมาบุนอ่ะเดินอะไรวิบากสุราวิบากเลวสุดเดินไม่ได้เลยเนี่ยเลวมั่งละแต่เลยมันได้บ่ดูว่ามันได้โอ้เนาะก็คือเราตีตาไปวิบากแต่ข้าวิบากน้าวิบากพี่น้าวิบากพี่เนาะน้าพี่มาเล่ามาพี่มาสับเลยดูว่าเนาะที่น้าพี่มาลงรูปพี่มาละฮะดูเบลฮะพี่มาสุราเลยที่วิบากพี่เด็ดดูฮะพี่มาพี่ด่าไปเลยโอ้โอ้งานเลยเว้ยที่กังวลรู้เลยลูกที่วิบากพี่ไปดูสิน้าพี่มาพี่ด่าละบ่เดี๋ยวสิลูเนี่ยพี่มาเนี่ยมาทุเลยบ่พี่มาสุราไปด่าป้าป้ามันก้าวมือเลยป้าพิวทาระพี่มาลูกเดียวเลยดูว่าเรามันก้าวมือเลยเว้ยลูกชิ้นเนี่ยขาเลยลูกเว้ยมันลูกชิ้นเนี่ยขาเลยมันลูกแค่นี้ไหมลูเนี่ยพี่มาเนี่ยฉันน่าจะกันเนาะมะก้าวมือเลยก้าวมือเลยย้อนดีย้อนดีชีไม่พอดีกว่าเนาะพี่มาเนาะมะก้าวมือสักชีป้ากูพิวพิชานแค่เดี๋ยวสุดเองงาโอ้ไอ้มะก้าวมือเลยงามาชีละบางกุ้งกูพี่มาพี่บีลูเทน่าโอ้พี่มาพี่บีลูเทน่าสิพี่มาสระมะก้าวมือไม่ชีอะมาตัวแต่แค่ท่านที่มามะก้าวมือไม่ชีละเข้ากันละท่านที่ยี่เลยขัดจ้ะเนาะคือจะว่าลูตอนที่มาขัดดาวราดีร้านเนี่ยท่านที่เอ้ยอาตาลงนี่แหละไอ้มะก้าวหมูชิวพี่หมูจูโลเนี่ยได้ข่าวว่าชิวว่ะเนี่ยเนาะใช่มั้ยแล้วแต่ว่าไอ้เดเรียดาวราดีล่ะเนี่ยทีเด้แต่ไอ้เดเรียริเนี่ยไม่ต้องซีเว้นเนี่ยแต่คราวเนี่ยอายุนี่นอกกูไล่ตัวเลยอาตาลก็ชิวเรเบเซียตาเนปิดาดีล่ะรู้สึกสาวุณีเยริมาอะจริงๆแม้สาวุณีเยริลุกออกนี่ล่ะมาชิวแต่แล้วไม่ชิวတော့ပြည့်စရာတဏိတိတာဒီလာပြီးတဲ့အခါကျတော့အာဇီဝပါရိတုဒ္ဓိတိလာဆိုတာကိုယ့်ရဲ့အတမွေးမှုသိကျဲတယ်ဆိုတာလည်းပဲ
ခုမှရှိတယ်။သက်မွေးမှုလည်းဆင်ကျေပြီးမပြောမစင်တော့ပစ္စည်းလည်းဆင်ကျေပြီးသုံးတယ်။အဲနောက်ပြီးတော့အိတ်တရေလည်းပဲဆောက်ဆောက်ရှောက်နေတယ်။ပြစ်မှုလည်းဘာမှမကျူးလို့ဘူး။ဒီချက်၄ချက်ကိုဘာမှမကျူးလို့ဘူးတဲ့။အပြစ်ကမရှိဘူးပဲ။အော်ဒီလိုဆိုရင်ငါပြမဖြစ်တာပေါ့လို့ဟောဒီလိုဖြစ်သွားတယ်ဗျာနော်။မှန်ပါဗျာ။ဆိုလိုတာတော့ကိုကိုကိုပြမဖြစ်အောင်ကလည်းပဲအထက်ထပ်စောကြောရတယ်နော်။မှန်ပါဗျာ။အကုတ်ကုတ်ကိုဝိဘက်ပြအောင်လဲစောကြောရတာပဲ။ကြံပြအောင်လဲစောကြောရတာပဲ။မစောကြောရတဲ့သူ့အတူဖြစ်လာရလား။ဖြစ်လာပါဗျာ။ဖြစ်လာဘူးဗျာ။တော့အဲအဲ့လိုမျိုးလို့ဖြစ်တဲ့အတွက်ဒါဟောကဒီသိသားပြီးသားလို့ဒီပြမာတွေရောပေါ့နော်။ဒီပြမာသိတော့အောက်ပြမာတွေကပါတယ်လို့ဟုတ်တယ်မလား။ဒီအောက်ကပြမာတွေကပါတယ်လို့ဒီအောက်ကဒေဝတွေကပါတယ်လို့ဒီအောက်ကအပါယာတွေကပါတယ်လို့အောက်လူအောက်လူကိုထက်လူအနေပြီးတော့မြင်လို့ရတာဆိုတဲ့အခါကျကျင်းလို့ရတဲ့အတိုင်းပဲကြည်စမ်းဆိုကြည့်လိုက်တဲ့အခါကျပြင်းတာဗျာ။မှန်ပါ။ဟုတ်တော့။မှန်ပါ။အဲအဲ့လိုဆိုတဲ့အခါကျတော့ကဲ30တဘောကိုမြင်တတ်သွားပြီ။ပြောကြပါဦးဗျာ။ဟုတ်ပါဗျာ။30တဘောကိုမြင်တတ်သွားပြီဆို30တဘောကဘယ်မှာရှိအောင်ဆိုဩလူဘောမှာရှိတာပေါ့နော်။မှန်ပါ။ဒါနဲ့ဒီမှာသမီးရွာဗျာမမဒီကလေးဝရီသတိညစ်ဒီသမတကေ။လောကင်းစေဝပညာပေးပြီဆိုဩလောကဆိုတာဒီတလာများလောက်သိစိတ်တတ်တဲ့အဖတ်ညာရှိတဲ့လူပေါ့။လူဘောမှာပဲအဲ့တော့ဗျာအတိပေးတာဟာလို့ပေါ်တာလည်းတိသွားတာတော့ဟုတ်ပါဗျာအဲ့လိုဖြစ်သွားတယ်ဗျာဒါဆိုရင်တော့ဘယ်ပရိယကမှာကျုပ်ကိုတင်လိုက်လို့မဟုတ်ဘူးနော်ဟုတ်ပါဗျာအဲ့ဒါပြောမစင်တော့ကုသင်းရင်တုံနဲ့လိုက်ရတာလို့သူပြောမှာပေါ့နော်အဲ့အဲ့လိုမျိုးလို့လုပ်တဲ့အခါကျတော့ဩဒီ30တဘောကိုတိသွားတဲ့အခါကျအဲ့ဒီလိုစိတ်တော့ဓာတ်ကတရားမဟုတ်ဘူးဒီဟာရတော့လို့ဓာတ်ကတရားမဟုတ်ဘူးလို့ဆိုတော့ကိုကနေပြီးတော့သူများကိုပြောမယ်ဆိုရင်ရဲရဲတင်းတင်းပြောဝင်ပါတယ်ဒီမှာဗျာမင်းဟာတရားမဟုတ်ဘူးလို့ပြောတော့ဘယ်တော့ရဲရဲတင်းတင်းပြောဝင်တာသင်ချားတယ်လို့ပြောဟိုရန်ကုန်ကဟိုတဲ့ပေါ့နော်အာတန်ခမဟာနာယကဆရာတော်ကြီးတို့ရှိကိုဒီအကြောင်းအရာအထက်ရေးပြီးတော့ခါတယ်စတင်တယ်ဗျာအဲသူတို့တွေကြီးတဲ့လူရှိသူတို့တွေမြင့်တဲ့လူလည်းမရှိဟုတ်တော့သူတို့ကိုကျွတ်တော့ပြောဝင်တယ်ဆိုဘုသူကြီးပြောဝင်တယ်လို့ပြောရတော့မှာမဟုတ်လားဗျာကျုပ်ကအဲ့ဒါတွေကလည်းဘယ်ကနေပြီးတော့ပွားများပြီးရသလိုဆိုတော့ဝိတုတိဘက်ပဲလဲလို့ပြည်တာပြတော်သူဘယ်လဲလို့ကလည်းပဲကိုကဝိပန္နာဟုဗျာအဲပြည်လိတာပညာဝတ္ထုတွေရောဝိတုတိမဲ့တွေရောအဲ့လိုဝိပန်နိုင်လာတဲ့အခါကျဝိပန်ဝွန်လာတဲ့အခါကျတော့ဝိပန်နေဆိုတာပါဇက်ကလေးနဲ့တွေပြောတာပေါ့ကွယ်သာအုပ်နဲ့ရေးပြီးတော့ကိုပြောတာဆိုတဲ့အခါကျတော့ပေါ်ပဲနဲ့ဆိုရင်တော့အကုန်လှိတ်ကန်ရမှာပေါ့နော်။ဟောအဲ့လိုမျိုးလို့လုပ်တဲ့ဟာကိုဘယ်သူမှအပြစ်မတင်ဘူး။ဒါလို့ဆိုရင်ဒီသာနာတော်တစ်ခုလုံးဟာဘယ်သူမှအထိတ်ပေါ်နေမလျှောက်ဘူးလို့။ဒါသူတို့ထိတ်ပေါ်နေချောက်အောင်ပါပဲလို့ပြောမျိုး။ရဲရင်ပါတာဗျာ။ဘယ်လိုမှမကြောက်ရွံ့တော့တာတော့။အဲ့လိုမျိုးလို့ဖြစ်တယ်ဆိုရင်တတ်နိုင်လို့များပြီဟုတ်နော်။အဲဒါဟိုလှုပ်ဆောင်ကြမယ်လို့ဒီလိုပြောရမှာပေါ့ဗျာနော်။အဲကျုပ်ပြောတဲ့စကားကြီးတော့မှဒီကားပါပြီပင်မပြောချင်တာတော့ဟုတ်ဘူးเนาะဒီကံနေကိုပြောရင်ကနေဟောရှေးဘဝနောက်ဘဝတွေမယူဘူးပြောရင်ကနေပြီးတော့ဟုတ်ဘူးเนาะရှေးဘဝနောက်ဘဝတွေမယူဘူးပြောရင်ကနေပြီးတော့ဘာဖြစ်လာလဲလို့ဆိုတဲ့အကြောင်းကံနေကိုတိတာတမပါဗျာကံနေကိုတိလာရင်ကနေပြီးတော့ဒီကံနေရဲ့လက္ခဏာတွေဖြစ်တဲ့အိဋ္ဌဒုက္ခတတ္တတွေရဲ့ဒီရဲ့အဆတွေကိုသိသိချာချာတကယ်ကိုအဲလူတိလူရောက်ပေါ့နော်တိသွားတာဗျာနော်အဲ့တော့ဒါလေးကိုခင်ဗျားတို့ကလည်းပဲတိအောင်ဒါလေးဆက်ကလေးလှုပ်ဆောင်ပြီးတာပါလို့သူတို့ပြောပါပေါ့နော်တိပါဗျာတို့ကတော့ဒါပဲပွားနေတဲ့သူတော့ပြီးတော့လည်းပဲကာလကလည်းရှည်လျားတာဟုတ်ဗျာပွားတဲ့ကာလကလည်းပဲရှည်လျားတော့တတိတဲ့ဒါလေးအတိတွေကရှည်ရောက်ပြီးတာဗျာနော်ကြာလဲကြာလို့လည်းရောက်တာပေါ့နော်အခုရှည်ကဘယ်သူမှဖောက်မပေးဘဲနဲ့ကိုရောက်တယ်ဆိုတော့အကြလူတွေရောက်တာပေါ့တော့ပြီးတော့လဲကိုကလဲဒီပေါ်ကနေပြီးတော့ဘေးဖယ်ပြီးတကလားနေလို့ရှိရင်ကတော့လဲဒီရောက်ပါလေလေပေါ့တော့အဲကြာပြီပဲလို့လဲပဲကြာတဲ့အလျောက်ဒီပေါ်ကနေဘယ်မှမဖယ်တဲ့ကြဒါပဲမြင်တဲ့ခါကျတော့သူတို့ဒီဟာတွေကိုရောက်တာလို့သူပြောရမယ်နော်အဲခင်ဗျားတို့ကတော့အဲ့လိုမျိုးလို့မဟုတ်တော့ပါလေသူတို့ရဲ့ပြောဆိုချက်ကိုနားရတဲ့အတွက်ခင်ဗျားတို့ကဘေးဖယ်ကြသိမ့်ရှိပေါ့တော့အဲကြောင့်မလို့ဒါလေးဖြစ်ရောက်လို့ကြပါရောက်လို့ကြပါလို့ဆိုတာလေးကိုဒါပြောခဲ့ပေးတာเนาะကဲဒါလေးနဲ့ပဲကြုံပြောတာကိုဒီကုတ်ချုပ်ပါဗျာ
ဝတ်တာလည်းရတယ်ဆိုရင်ဝတ်တာလည်းအထင်ကြီးပါတယ်သုံးတင်တော့ဒါဒီပါပါ